နေတာနာရုံးနဲ့2566ခုနှစ်ဒိုရိုဝါကောသာတကယ်1381ခုနှစ်နေုံလာသား6ရက်နေ့ခရနေ2022ခုနှစ်ဇွန်လ4ရက်စနေနေ့အရနေမြမဘုဒ္ဓရောင်တိုင်းတေရနာဝဇနဇဘပူဇာတော့950နိဘတ်တော့အပိုင်း29တိကနိဘဝရှေးဥစွာတော့တင်ကပဝတ်နိုင်တင်ကပဝတ်သမန္တာသကဝါလေတုအတရာကိသန္တုဒေဝတံသဒ္ဓမ္မမုနိရာဇသာသူနန္တုသကမောကရံဓမ္မတဝနာကာလောအယံပဋ္ဌန္တံဓမ္မတဝနာကာလောအယံပဋ္ဌန္တံဓမ္မတဝနာကာလောအယံပဋ္ဌန္တံနမောတတဗုဒ္ဓဘဂဝတောအရဟတောသမ္မာသမ္ဗုဒ္ဓတံယေသန္တာသန္တာစိတ်ဓာတိတရဏတရဏယထာလောကန္တရေဝါဘုံမာဘုံမာသဒေဝကုဏခဏခန္ဓာပြဝတာတပ္ပခာလံဧတယယတုဒေဝဝရကဏကမယိမေရုရာဇေဝတံတောတန္တောတန္တောသေတုမုနိဝရဝဆနံသောတုမကံတမကံသဗ္ဗေသူသက္ကဝါလေသူယက္ခဒေဝသဗျမနောယာမေကရံပုံညာတပ္ပသမ္ပတိသာရကံသဗ္ဗေတံနုမောဒေတဝသမကသာသနိရတံအမရရိတောတုအရခတုဝိတေတတောဘာဒနသသလောကသောဤဘဝတုတပ္ပရံဘာဒနမိဇာလောကင်းသာဒေဝရကံတုတပ္ပရံတတေယောတုဒုခိတဘေပရိဝါရေဟိအတ္တနောအာနိဂတုမနောတုသာသဘေညာတိပိအာသဒောဝါသောရဒောဝါမနုဿဒောဝါအမနုဿဒောဝါအဂိတောဝါဥဒကတောဝါပိသာဇာတောဝါခာနုကတောဝါကန္တကတောဝါနဂဒတောဝါဇနဝရရောဂတောဝါအတ္တဓမ္မတောဝါအာသန္ဒိတိတောဝါအတ္တပုရိသတောဝါစန္ဒဟာတိအတ္တမိဃခောနာကောဂုဒ္ဓဧဝစီကမနိတ္တပါတိဧဇာတရဇာသူကရမဟိန္ဒယခရခတာတိနာနာဘယတောဝါနာနာရောဂတောဝါနာနာဥပါဒဝတောဝါအာရခံကနနုနမောတတဘဂဝတောအရဟတောသမ္မာသမ္ဗုဒ္ဓနမောတတဘဂဝတောအရဟတောသမ္မာသမ္ဗုဒ္ဓနမောတတဘဂဝတောအရဟတောသမ္မာသမ္ဗုဒ္ဓတာသရုဒ္ဓကဇေဝရပရိခေပါမိဒေသပရိကင်္ဂသမာတိယာမိလက်ရမြသင်္ကန်းကိုပေးပါဣန္ဒရသင်္ကန်းဧကတိသင်္မန်သုံးရသောသင်္ကန်းကိုသာဆောင်ရင်လက်ရှိသောပုဂ္ဂိုလ်၏ကြောင်းငါသမာရဏစရဏကိုကောင်းစွာဆောက်ပြီးပါ၏အရေရေကလာဘပရိခေပါမိပိဏပါရိကင်္ဂသမာတိယာမိနမေမောမအာမိသတောသဘေနကြာခြင်းကိုရှာလက်ရှိသောဆောင်းလုံးကသွားခြင်းဖြစ်သောပုဂ္ဂိုလ်၏ကြောင်းငါသမာရဏစရဏကိုကောင်းစွာဆောက်ပြီးပါ၏နောလောဘသာရပရိခေပါမိသဗ္ဗရဏသာရိကင်္ဂသမာတိယာမိအဲစင်ဗျာဆောင်းရစရာလက်ရှိသောပုဂ္ဂိုလ်၏ကြောင်းငါသမာရဏစရဏကိုကောင်းစွာဆောက်ပြီးပါ၏နာနာသနာဘောဇနာပရိခေပါမိဧကသနိကင်္ဂသမာတိယာမိပြောင်းရွှေ့ပြအထူးသောနေရာ၌စားခြင်းကိုပေးပါ၏ဒုတိယကဘာသနာပရိခေပါမိပတ္တပိဏိကင်္ဂသမာတိယာမိနှစ်ခုမြောက်သောခွက်ကိုပေးပါ၏တစ်ခွက်တိ၌သာဆောင်းကိုယူလက်ရှိသောပုဂ္ဂိုလ်၏ကြောင်းငါသမာရဏစရဏကိုကောင်းစွာဆောက်ပြီးပါ၏အတေရဒဘောဇနာပရိခေပါမိခလုပိသာပတ္တိကင်္ဂသမာတိယာမိဣလာနာပုဂ္ဂိုလ်ဝဏိတော်ပုဂ္ဂိုလ်တို့ပုံလုံးကျင့်ကြံသောပောဇဉ်ကိုပဲပါ၏မြေပြည်သည့်နောက်မှရသောဆန်းကိုစားညက်လင့်မိသောပုဂ္ဂိုလ်၏အကြောင်းရင်သာသမထာနာစရဏဟုကောင်းစွာဆောက်တည်ပါ၏ဒေနာတနာလောလောဘပရိကိဘာမေယရာတတရိကင်္ဂသမာတိယာမိကျောင်းနေရာတို့၌ကောင်းမကောင်းသုံးဆောင်မည်မြတ်ညုံသောလျက်ပေါ်တော်လီခြင်းကိုပဲပါ၏ခြားရသောကျောင်းနေရာ၌နေခြင်းလေးရှိသောပုဂ္ဂိုလ်၏ကျောင်းရင်သာသမထာနာစရဏဟုကောင်းစွာဆောက်တည်ပါ၏အရုဏာတိတလဟာရယံပညာပေသောဒဝိယတမောဟတမံသာနရမရလောကကရောဝနေတုကတံဂတိဝိမုတံဧဒေနာသစ္စာဝဇေနာဒုက္ခိတဟောတုပါဏိနောအရုဏာတိတလဟာရယံမကရုဏာရောမြတ်တွင်သည်ဖြင့်လလပွေလာအိမြစီပင်ကြည်လင်သောရှုစိတ်နှလုံးတော်လည်းရှိတော်မူဝေထသော
Benya bezoda we adamo adama, aradama benya di huda simi a young jam. Awaiza di huda, my mango pepsiado mubi tado. Tanaramara doga garo luna jama, the dawa alone doy, no yo ukai, limia butai do, say ada zoopsi domu we tado. Kadi we mo down, diwamano da, nirayane, beda, the lazan, laya, she, madan dog, rimala, to the bekino domu bi tado. ตุกะตังสกาจองคนลุไนดงแลนครโหดาจุสิยาโกกองตามะเสสุรมุฑะเปตะตอโพธังติสสะ Tihi lao enzali nao dan si lia, xuan ji man nao dong ba da ba na ma ro piang. One ona mi yam ya du ngā bē yang wā yue, chang ta zi chao su mu dong la ya. Hu gao nyo la yo la so mu ga, shi ho ga rao lai ba yi miya swa pa ya. He de na te sa, we se na yi tuan nao dan pa ro piang, o ma da ba na ma te sa sa ga u piang su ya li to chang. Ba ni nao miya la dong dong, ta ta wa bong do ting. ตุกิดาโกสิณะเปชันสาเจนสิจากงติหงดุผิดจาบาเตองนะติเอสวารณะติกาตองยะตอปิเตกะระณะตุฏฐามิติกะวินบาภิงหายะตอนิกะระโหรกะนิกะวินบาภิงตอสารกะบาลิโรอัธกะระระณะลาชิติติกานิบะวะเสวุสาสะติงกะบาวะนะเสวุสาสะติงกะบาสะติณะเนนะวะสะโลกะโหสงมะธรรมะตะเปญโญมะสาบาติติงกะบารากะโดเดนาสะอิโตกะระโพเปญตะสะสะติติงกะบาสะโก เออเราจะนั่นตระหนักเราไม่ได้ยังพี่ยังไม่ได้ยังก็จำไม่เอาเราไม่ได้เอาได้พี่ไม่ได้เนี่ยเดี๋ยวเอาตัวมีตัวที่ตาหน้าร้อนนะแต่กูรู้ตัวเพียงยังพี่เวทนิดาเนี่ยเอาได้พี่วันสองการตัวที่จีดอตันซาเสียตัวไม่มาเดียวกูมีกามาระกับพี่ยังก็ไม่เลี้ยวดีพี่เวทนิดาเลยไม่เลี้ยวตัวรู้ยังก็เสียอุปเสียใส่ที่ตัวดีที่มีไม่เลี้ยวตัวเจ้าก็ไม่พี่เลยทุกอย่างลูกทั้งลูกตาพี่ก็ตัวงาเสียพยายามมีดีกากามาระกับใส่ตัวกิเลสารู้ที่เนื้อสักก
ပေးတယ်လာတော့တင်ကုန်မြတ်စွာဘုရားထံသို့ဆောင်းအောင်ဆောင်းရထိုးရန်ကိုခေါ်ရသွားဝင်တပ်ပင်ညုံမြတ်စွာဘုရားတင်ရန်တို့အလိုမရှိသေးတာလင်းဖြစ်တော့ရန်ကိုခေါ်ရပေကြောင်းကြောင့်လာကြကုန်သည်နိဗ္ဗာန်မူလတော်ထိုအကြောင်းကိုကြားလျက်ကုန်၏နာပင်ညုံမြတ်စွာဘုရားတရားအသင်ကရန်ဖြစ်တဲ့ညင်ဝေတရဥဒိမန္တလောဥမေတော်မေဘုံတော်ကြီးတော်ရှင်မြတ်မမေဥနာတော်လျောက်သည်ရှိတော်အဘဲကြောင့်ညင်ဝေတနိ
เสียการอะไรใจอานุวาเบียควายปีดอกกิเลสดาชีกงดาสิ้นเจ้าดูรู้อาลีกิเลสดาก็พิเศษของมีดิ้งไอ้ตัวชินีดาดูรู้อาเบิดามันยิ่งยูเสียกงละแต่นี้สิ้นเจ้ากงดาดูรู้ดีแล้วยิ่งยูกงได้มีดาดูจ้าวจ้าวเนี่ยพิเศษตัวดูรู้ดีแล้วอาจ้าวจ้าวแม่ดีอาพิเศษตัวยากงได้มาสิ้นเจ้าดูรู้มาเบสูเบียสิยานี่เนี่ยโมดังงลลุสินันตาเลยที่ห้องเลยปีดอกตีว่าชาวกัวเบสตัวเลยมาลุสินันเบสิยานี่บริมาณได้ในเนี่ย แต่สาเหตุที่เราดูว่าลีกิลิดาที่ไม่เล่าในสันนิบิตเองก็ดูดูว่าโคกิลิดาได้ไปทำมาในสันนิบิตเชื่อว่าเนี่ยไม่น่าไปรู้ยานุติตรงมันอายาได้กู้สองน้องมวยโรเลบิโดอาคาญาโนโรเลบิโดอาบารันดีบินนับยามรามินดีมินบิดาเปียลาวิจิตรเกเรชุสเจ้าบาดับยามนามาดาลามิโนนับชีวิตอายุเอ็ดเอาดีจัดการตัวมีนาคาเดนนัดเดียวก็ตีบารันดีบิโดเปียนทำมายาโกมวยมวย มีบ้างก็แล้วแต่มีบ้างแบบนี้จริงๆก็จะเอาไปช่วยงูเอาซาดีก็ทีนี้อีเอาซาเสียงโน้ตีก็มาเที่ยวเส้นเลือดตั้งไว้ก็ยัยผมมาช่วยโน้ตีโยงเงินทุกปีอันนั้นนี่ลูกเราอีบ้างในจามินซานนี่แหละลูกไปยังกามาดูว่าไปดีแล้วเนี่ยยังสุดดอกเนี่ยเราจะส่วนมีบ้างโอ้ส่งเลยมันได้ดูไม่จะได้ยังอยู่เลยมันเลี้ยวไปจุดอันยังไหนจังสาวเวทเต็มยันเต็มที่สาวยืนอาดาดูไม่ได้เลยมาจามินมีเลี้ยงเป็นยังต้องมาไปดูว่าพี่เสียงสาวจริงก็จะเลี้ยงจามินซาน
ဒီလိုကြောင့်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 
ตะกุดาเตปัญญานะเลยะสาชันนาเปญญ์งอกองโซยมุตาตะละตอกูลันตอกเตยนันนะคาละยงสังเจตตะละเยละยอเตติงงอกองโมซาอยู่เพียงเวตะไบกูไปละเยญัยตะตอยนะเนญญันตอสังญันตอิริยาปุเนปิโสตาทัมโพตะเปญญะจีเวคะไดสาชินยาเนเปญตะมิมิอสินอะตะเยเปญลัวป้องเปญซีโก ส่วนงานปิตะกะโตမျိုးတွင်းတော်ဝင်ရဲ့ဆွမ်းငန်းသွားလည်းမြင်မိနကားတို့ရောက်၏မင်းသည်မြတ်သောအပြည့်နဲ့ဆင်ညာသောလည်းလေသာပြတင်းပေါ့ပြဘုရားအလောင်းကိုမြေဣရိယာပုံနာကြီးညိုရဲ့သူတော်ကောင်းတရားမြည်သည့်အကဲ၍စင်ညာဤရသိကိုတွင်နာရှိသည်ဖြစ်ရာယူကြရသွားစေဆင်းရဲ့ကိုပင်ကျေးဘုရားတော်အမှတ်ကိုစေတော်မှာသွားရှိကိုလည်းတပိတ်ကိုလမ်းရအရှင်မယားအရှင်မယားဟောမင်းသည်ပင်ခေါ်၏ဘုရားအလောင်းသည်ဘုံ
ော့ကာလဘလောရှင်ဘုရားတော်သိရလိုက်တာလည်းနေတော်မူပါလောဆိုလျာသွားရင်မေဟာကြားလျောက်ရင်မင်းတင်ငါတို့အားကဆရာယသိသည်မရှိသွားစေထိုယသိကိုပင်ဆောင်ကြည့်ဟုဆိုမင်းမင်းဒီလလေသာနာတကားပါပဲလက်တော်ပြန်လက်ကိုလက်တော်ပြန်ရှိခိုးရအရှင်ဘုရားအေရတော်အရှင်ဘုရားကြွရတော်မူပါအောင်လို့ဆိုဘုရားလောင်းဒီအမတ်ရလည်း၌အမိုင်လနာတပိတ်ကိုပိတ်ရမြတ်သောပြတ်တတ်သောတည်းဒဝကမင်းသည်ဘုရားလောင်းကိုရှိခိုးရလာသဗလင်း၌နေစေ၍မိမိတို့ကောင်းစွာဆင်းရဲသောရာဟုခဲဝဲဆွမ်းတို့ဖြင့်လှုပ်ကြွေး၍စာဖုံးပေးပြီးတော်ဘုရားလောင်းကိုပြတ်တနာမိပြတ်တနာရောပြည့်စုံပြီလောစာချင်းကျွေးရှိခိုးလေအရှင်ဘုရားအရှင်ဘုရားတို့ကြဘယ်ရနာတဲ့လုံးနေကုန်သည်။အဘယမှာကြွလာကုန်သည်ဟုမိမြတ်သောမင်းကြီးငါတို့သည်ဟိမဝန္တ၌နေကုန်ဟုပြောဆိုလက်တော်ဒါပါပဲတော့ကြွလာကုန်တဲ့မေမြတ်သောမင်းကြီးမောကာရနဲ့အမြဲနေရာမြည်ပြီးရောကြခြင်းကတင့်ထိုးချောင်းလာကုန်อยู่ဆိုလက်တော့အရှင်မြတ်တို့သောပြည်သောမေယဥညနာနေတော်မူပါကုန်တော့အရှင်မြတ်တို့လေးပါးသောပစ္စည်းတို့ဖြင့်မပင်မပန်းကုန်လက်တာကျွန်တော်ဒီလက်နှက်ပြီးနေဖြစ်စေတော်သောကောင်းမှုကိုပွားစေကြအောင်ဆိုလက်တော့ဖြင့်ဝေါခန်းခြင်းကိုယူနာနဲ့စားစားပြီးသောဖရာလောင်းတို့ကဥညင်တို့သွားရတရားမှုသောကြောင့်ဆင်ញံတို့ကိုဆောက်၍ဆောက်စေရညင်တန်ရာနေတန်ရာအရာစားစီတို့ကိုဖြစ်စေရန်တို့၏ပရိခရာကိုလူပြီးပြီအရှင်မြတ်အရှင်မြတ်တို့ချမ်းသာသဖြင့်နေပါကုန်လို့ဆိုရင်ဥယင်ဆောင်ငိုအဲ့ဘုရားလောင်းတို့ထိုအခါမှစ၍တဆတ်နေနေပလောဥယင်၌သာလင်းနေထိုအခါတနစ်သာနေမင်းပြည့်စံတဲ့ကိုခိုးသူတို့သည်ဖြတ်စီရ၏မင်းသည်ပြည့်စံတဲ့ကိုညည်းစိန်တော့ငါသွားလျော်ရမိဘုရားကိုခေါ်ရင်မိဘုရားအတင်းဒီမြို့၌နေရခြင်းငါအတင်းဟုဆို၏ညတော်မညဘဲကိုမိရဆိုကုန်တဲ့ကိုလျောက်လက်တော်မိဘုရားတီလာရှိတော်ရသည်ကိုမိရဆို၏ဟုမင်းသည်ဆို၏ညတော်မညကျွန်တော်သည်ရှင်ရတဲ့နဲ့မမိတ်မလျော့သည်ဖြင့်ရှင်သရာလှုပ်ကြောခြင်းသာကျွန်တော်ဤတာဝန်ဖြစ်ပါစေသင်မင်းကြီးတို့သည်ယုံမှားခြင်းကင်းကောင်းသည့်ဖြစ်ကြတော်မူလောမိဖုရားသည်ဆိုမင်းသည်သွားသည်ရှိသောမိဖုရားသည်လည်းဘုရားလောင်းကိုမင်းဆိုတိုင်းသာလည်းရိုးသေးစွာလှုပ်ကြည့်ဘုရားလောင်းသည်ကမင်းကြီးသွားသောကာလ၌လာနေကြအခါ၌လာ၍မိမြာလှုပ်ရှိသောကာလ၌မင်းနန်းတော်သို့ဝင်ဆွမ်းစားခြင်းကိစ္စကိုပြုဒေါ်ဟာတိုင်းသာနဲ့ဘုရားလောင်းသည်အလွန်ကြာမြင့်လက်တော်မိဖုရားသည်ခါသိသောခဲပဲပေါ်စဉ်တို့ကိုစင်ပြေရေချိုး၍တန်းစားစင်း၍ညောင်သောငယ်ဝင်ဘုရားတော်ရင်လာခြင်းဟုတ်မြက်လည်းပြည့်ပြည့်သောအဝတ်ကိုခက်အလျော့လျော့ဝယ်၍အေးဘုရားတော်ဒီလာအခါကိုမှတ်၍တပိတ်ကို၍ကောင်းကင်ဖြင့်သွား၍လေသွန်တကားတို့ကြ၏ထိုဘုရားလည်းလျော့ဒီသင်္ကန်းသံကိုကြား၍အစောတလျင်သာသမိဘုရား၏ကိုမပြည့်ပြည့်သောအဝတ်သည်လျော့ကြ၏ဘုရားတော်သည်စန့်ခြင်းပဲဖြစ်သောအာယုံကုန်မြေအင်းတရေကိုပြည့်တင့်တဲ့ယူနှလုံးသွင်းလျက်ကြည်ဘောကဘုရားတော်ဟာဇာယရစွာဖြင့်ငြိမ်စွာသောကိလေသာသည်လည်းတုန်တထက်သောမွေရောက်သည့်ပပင်းထောင်း၍ထသကဲ့သို့၎င်းအစည်းဒါတဲ့ပြင်ကိုပဲပြင်ပေါတော့ကလာခဲ့သလောက်ကိလေသာဖြစ်သည်နေတော့ဇာယင်္ဂါတို့ဒီကွဲကောင်းအင်းရတဲ့သည်မပြည့်စုံသည်ဖြစ်ကောင်းမိမိသည်အတောင်ပြတော့ကြီးကတဲ့ထိုဘုရားလောင်းသည်ရှေ့နိုင်ခဲ့တော့ထိုင်းရဲ့ဇံမုံမင်းကိုပြည့်ရန်တော့ကမတက်နိုင်ထိုင်ပါတော့ဆိုညတော့လည်းမထိုင်ဒေါ်ကမိပြားစီခါသိတော့ခဲပဲပေါ့စင်ကိုဘုရားလောင်းရတာပဲနိုင်တဲ့လင်းထိုင်ရှေ့နိုင်ဇံမုံမင်းကိုပြည့်ရှင်စေခါတော့ပြတဲ့ပေါ့ကိုပင်ကောင်းခဲ့နိုင်တာလည်းသွားတယ်ခဲ့တော့ထိုအတူဟိုနဲ့နဲ့သွားခြင်းကမတက်နဲ့တပိတ်ကိုပြစောင်းနာမှဖြစ်သားလျင်သဆင်းရဲ့ဥယျာဉ်တို့သွားယမိဘုရားတိကမိမိနဲ့ဘုရားလောင်းရဲ့တဆွန်သောစိတ်ကိုသည်ဘုရားလောင်းရဲ့ဥယျာဉ်တို့သွားယဆောင်းကမစားမွေးရတာလည်းညောင်သောအောင့်နိုင်သားလျင်တပိတ်ကိုထားယမိဘုရားဤသို့သဘောရှိသောခါသည်တဲ့နဲ့ဤသို့သဘောရှိသောပေါင်းသည်နဲ့ဤသို့သဘောရှိဤသို့အစာရှိသည်ကိုမြည်တမ်းလျက်ခွန်ရရဲ့စွမ်းတိကပို့သောရေညိုတို့ဖြင့်ပြည့်၏ဒုက္ခမင်းသားသည်ပြည့်စံတို့ကမင်းသိပစ္စရတကောညစီပြန်လာလက်တော့တန်းစားဆင်သောမျိုးကိုလက်ရရမင်းတို့မသွားမီဖရာလောင်းကိုဖူပါဥယင်တို့သွားရအမိုက်တော်ပြင်ပြေသောအကြောင်းကိုမြည်အရာတပတ်တော်ကြွားသည်ဖြစ်နေတော်အကြောင်းတကားကိုဖွင့်အကြောင်းတော်ဝင်လက်တော်လက်ရရနေသောဖရာလောင်းကိုမြည်တစုံတကူသောမချမ်းသာခြင်းရှိလက်တော်ပို့သောသောဆွမ်းကိုဆွန့်စေအကြောင်းကိုတုတ်တင်စေအရှင်မရဘယ်ယောဂါရှိသည်နည်းဟုမေးမြတ်သောမင်းကြီးငါကိုထိုးမိဟုဆိုရင်မင်းသိငါ၏ရန်သူတော်တိကငါအခွင့်မရခွင့်ရသည်ရာအာနေခြင်းကိုပြုကုန်အောင်လာ၍ဒီရည်တဲ့ကိုထွားသည်ဖြစ်နေတော်အောင်မေ့ရေကိုပြစေ၍
สุยายะก็ไม่มีนะแต่อาจารย์ไปอาเป็นได้ทุ่มมีตะนี่ไปพยาลองนี้เปียดอมิญญ์งาโหตะบาซะตุติมะรุอะเป็นงาดีดาเลยงาอีตะลุงเลยงาอีโกโกทุ่ยสุยถ่ายเลยเดงกะบารากะรอเดนาวิตตะกานิดีเดนาสะนาเลงกะเดนาบัตตะเรนะอุตุการะกะเดนาสะนากันนายะนากันนายะดาหมุเดนานาปิมอรุปามอรุปะเตวินาเตนามิหะระเยไว้ดอแต่เป็นงาปริฐาหินะ อาเวเดนสานัปปะตะเมยะโรหิดามัตตะเวสาวะอายะนิโตสัยตังตะยังเมโดกะมาปะตังอุตอิการะโตกุสัยมาราสะเมโตเมญติงกะบารากะโรดินะกามวิตะเนนิชินโตยะรากะเยเพสยะตะตังวิตะกะนิติจินะสะกามวิตะอุตอจ่องในตุยะติลิภิตะตังปะตะเรนะก้องโตนาลิงกะเดนะตะสาสินเลกินทะตังอุตุการะกะเดนะสามะตะมาติเลมะชวนอะทะตัง นากานายะดาหมุเตนะละยานาซ้อนในวินทิพิยะมะลั่วอัตถะตองนาเมมอรุปะเทวินะอุรังเลนะอุรังเลนะตองซะติโตภิญญะนมัตตะอัตถะตอตะเพียงะปริฐาหินังคะเตนโตกวยงาโตโกตองซะไนนะตองเตนะโตกิเลสาญะติเมงะยะหะระเยไสนะไวโตสุวินทิอัมมิภิมหาราชะเมโตเมญญ์ยะโด อาเวราจิกิเลสามะสุวินญ์จองปริฏฐานเตติอัตตเวโยติยาตะอาเวเรนสะโทสุยายะกะละนัปปะตามิมะเมญญาบาติวะยาอลนเลยอายอนิสาปะติสาเมสัยดารากะเสติโหริจองบวายเมงาติตะยังโกราตุกะสิยะโกอาปะตังสอมมิจิเอโซเมยาละมีหาราวิเมยะเตยะเวเมจองมาอะปะโตตะสิกะตัยมริกังโกปิยะปะปิโตซังโกผิเสวะจองมาตะเลกองไหนเนเลยะเมงโกซงบะยะเมตตเมญญ์งาติมุนาโตตวาระอะโหโซเอเซเมยา เฮ้มนาดวาจินามะเตหุสุญญะตะละเมตตเมญญ์งาติอียะไนเนจินจองอิโตตะบ้อยิตะพอเปญญินโตจอยยะโกอียะไนเนจินงามะเตหุสุญญะเมญญีตองมันซินเลกองเงินโตจอยมนาโตเปญตวายะตะระซงดียะยะมะปิโตลายะซอเปญยะตะมะเดตะนาโกซองนะเมตะซาโกเปญตองเมซะโกปองนะตะซาโกเปญตองมุติยะซงไนยะเปญไนจุงเงินโตยะตะระตะมะนะเนซงโตยะเนโตดาบันเปียวจุงโตยะเนตะอะระกะโชจุงโตยะเนตะนากาเปียวกอยอะโชโตยะเนตะยะนาเปียวกอยอะเปตุซะโกปองโตมุตะนิหุมุกะยะกูกาอะนานะติ โยคะปารณะติเมผิวผิวว่างาพระอาจารย์ในโลกะยะติผิวผิวอิโตสักก็ป้องน้อมมุยกามโยคะโกด้วยนาปัญญาเสพผิวอิโตอภิเดียทุกะอิโตอภิเดียติกะนิพพะวะเสยุสาตะติงกะภาวนาเสยุสาติงกะภาวะอภิเดอิโตนะนะติกะนิพพะวะเสยุสาตะติงกะภาวะนะคมยะอภิเดียติละโมทิสันนิณานะวะตะโลกะโสมะธรรมะตะเปญญะสาพระอิโตอภิเมตังมะนะติสายโยคะราวะเปญตัสสาสินะ เอติลาโมริตะโกเสรวงจารณะตะเรนซอนิโรมะเมเรนญะตะอะเมรณะตะโตยานโกจอมิโหรมิเมเรนญะตะยานะปะเตเมถะตะอิเมมันญะญะตะตะวะจะนั่งไงสุญญะตะละปิ๋นซวาอะเมรณะโดกะตะเนตะนะยานะติเตยะตะเวนเวมะจินะอิมีโตยะตะอะเมรณะเมมันญะญะตะตะโบชีขုံล่องเนแท้โตซะเกโตผิ่ผิ่มีเลยะตวาดะอิโตตะบะอิสะอะเมกินโตตาธนาโรนะยานมิเลอะเมยะอะเมยะโกเลเนยะตวากะมะตะนายอุสะกะโกผิ่เสกอยิน ဒါပဲညမြသွားပါသည်ရဟန်းတို့ဝေစကားကိုကြောက်ရထိုးရဟန်းတို့ကိုထိုရဟန်းကိုရဟန်းတပါးခေါ်သည်ရဟန်းအသိသိအမြတ်တတ်တော်သည်မန္တရဝေမေတော်မူ၏ဘုံတော်ကြီးသောအရှင်မြတ်မှန်မေဥနာတော်လျှောက်သည်ရှိသောဓာနောယန်းတိယောဂနိုင်သာတဲ့အမြတ်တတ်တဲ့ဒီမောသေရှင်းတယ်အမြတ်တတ်တဲ့ဒီသားလင်းတို့မှန်တော်မူရတိတ်ကိုဆောင်းတော်မူ၏လောလည်းပြီးတော့ဗာရဏသမီးနဲ့ပြမရမင်းသည်မင်းပြည်သာဗျာရောပြမရမင်းအားပြမတတာ
ကျမ်းဘုရားတိခါနာကုန်လာတဲ့အချမ်းဘုရားတိခါနာကုန်လာလူတို့ရဲ့ဇာကြိုက်ကိုလည်းတိကုန်လာတဲ့မိမိတို့ရဲ့မြို့နဲ့တိသာပါမောကဆရာရှင်ကြားတော်လည်းအတ္တကိုတင်းတဲ့တော့ဝိသာသတိုင်းတစ်ပါးဆိုမင်းသားတို့ဆိုစေကုန်ဘုရားပြမတာမင်းတို့တစားချောင်းနဲ့ရှိတော်သားကိုခေါ်စေတလောအဖနဲ့တရားတိတရားတော်ကိုပေးရမောင်းတင်းတယ်တက္ကသောပြီးတော့အတ္တကိုတင်းကျိုးဆိုရင်တို့ပြမတာမင်းသားဒီကောင်းကြီးကိုမိပါတော်က
အရင်ကနေစဉ်းစားသွားလိုက်တော့အဲဒီတော့ရောက်ရခြင်းရနိုင်ရလဲဆရာကိုမြင်ထိုးရနိုင်လဲဖနာကိုချွတ်ပြီးဟောပဲဆရာကိုရှိခိုးရဆရာဒီပြမတမင်းသားဤပင်မန်းတော့ဖြစ်ကုန်သည်အဲဒဲတို့ကချင်းချင်းကိုပြည့်စုံမင်းသားတွေဓမ္မစာပြီးတာအတန်ငါးပန်းပြေဆရာတန်းတို့ချင်းကရှိခိုးလျက်နဲ့မောင်းပဲရမှာလာတဲ့နေ့ဦးမေးလက်တော့ဘာရဏသည်ပြီးမှလာယူဆိုရဘယ်သူဤသားနေဦးမလဲဘာရဏသည်မြင့်ဤသားတည်ဦးဆိ
Sia Hoka, go somewhere by you, so.
ဆရာချင်းတဲ့အတော်ပြတရောင်တော့ကိုထားလျက်ရှေ့ကိုရလျက်ပဲတော့ရနိုင်နေပြီ။မြင်းသားတဲ့တပတ်ဓမ္မနေပါတိရလူတွေတို့ဒီနေ့ကဆရာမှုကိုလောက်ကြရညင်းတဲ့အတက်ကိုတင်ကြရကုန်။ဆရာဖိုးခါကိုပေးကုန်တဲ့တပတ်လူတွေတို့ဒီကအိနေသားကြီးတို့ကတပြအတက်ကိုသားလင်းတင်ရကုန်ထူကြတို့တက်ကတို့ဆရာဒီလဲ။အလွယ်ကိုသားလင်းကောင်းတော်နှက်ကပြင်ဗြဟ္မာမင်းသားအတက်ကိုတင်စေမြင်းသားဒီလဲအတက်ကိုတင်စေတဏိ
Champion Leon Salian, Menadi Naburo, Miazalo, the Nadasoko, USI. May Mao, they are alone, Lendi, Chenya, Dada, do you all may let us on the whole Yamaso way. Send a name, Menadi, not a natural chain, I told do that and be told me about him. Oh, Mena, or the Zonoko Yaman, the Bada, the Bada, do the Doha, and I told do that and be to a card of me. Tidak mama kata demi mida beru, kongga golubya sih, soye lada gomya yang gomji dah, sejari dia, mungkin ia muka tu ni mimi esen, takkan esen lepas jadi nanda so, zaman ni kan nanda so, zaman ni kan nanda so sah, itu sah do, aja nai usaha lo kongsi lada ni mau lau so, mungkin mangole, ni aku kopi sih, takkan aja lo aku beli lo, ilu leh aku dapat itu mabih orang semua lo, mimi odi so. เสียดีไม่เคยทดสอบเจ้าตัวกาจีเล่าเสียทุ่มเงินนะโก้นายกคนนั้นลุ้นเล่นโน้นได้เชื่อโน้นนักการเสียว่าเช่นไรโก้กันอยู่แต่บ้านอีดูมาเปลี่ยนตรงเช่นเจ้านายใหญ่เมื่อนาดีอันนี้ช่วยอันนี้สิโดนนี้ชัวร์พี่เสียบ้านโมมาสามย่าได้ของเสียก็จีเสียดีเมื่อนายอันนี้ช่วยจีตัวพี่ก็ดีเมื่อนาจะได้ก็อันนี้ตัวเจ้าเสียงานที่เสียก็ได้ของเสียจีตัวพี่ก็นั่งลงในท่าอยู่ตัวก็กำลังเสียก็เชื่อก็เสียจีก็นั่งจะได้บ้านนั้นที่ไม่เป็นก็จะเสียโ
Toga mina di barana di bidu mi baro go shogo ya da go bia mi di di ya da shin de nga da go mi ya bi a da zen zen nga da ye mi ya di go jiao mi pin nai ta yi go bia ma da mi mi ya da ye u kha sa le sa ya bi da bi go a bi go a mi a mya twa de mi tho sa ya go tan kho sen do nga sa ya dan do de man go se sa ya di nga sen ga la ne barana di mi go da bo bo na la sen do nga ma da ga go ma twa mu ye tho mi mi si ma yo ye nai Jago got home on Nalas in the Gatagom, you, do I mean the gun and take those say and die, you, Jalosi. May the Nedas are Bona go. Call the Mimit and the Lada Bona of Mele and Yago, she said. Yes, you know, neither a matter or a matter. Ma, say I the Jaya, the Taya, the Janeta, Diana, and Naja, and they say I the Napoleon, they mingle you. The young would lie, and they say I the other demons if you so. Yes, I be made down, Manadi, Yamadon, Dila, Motia. Aya manga he dewana ladiya anu dalai nanu wizi nanu wizi de nana na ramadi yin na di jamana ka do yama ba ke dewana daika do anu dalai yu so yu ka la do ko so yin jamana puna ton tin ti la modi ya nan da sou chang manga go ba ya namo na ke dewa kain se yue ladiya wa cha sa phi manga go zan anu dalai a jin yai chin go bi da anu dalai nan ผู้ยาจึงก็เอซาไปจนได้แล้วแม้งาที่มนัสติสิอังเวมีจมนาปุณณะยินนาจึงก็ตนนี้มามางาอีตันติกาดาอากาโดลาติอติภิยาจึงจังมางาโกบายาละม่องน่ะไกตวานะไกเสยด้วยไตกะตองตองจึงอนุตาลัยยัยตะตมะโตจังตนนี้วิสิเดอัตตะนะรามันตินะโดมะม่วยเลยอยองดากอีโดเตเปเปเสยอยสุตะตะกะอุตะยะเสยอาทิงอริยนริยังโกบานะยอดันเนนานิเตตะดิ อานันนานาดาเวดาอิติณังปานิดาวิฑูโตตมุริปิยัพพิโตอิการาโสยมหาราสะเมญญะอาริยอมญะตอจิโตยอจินโตติอนาริยะมญะตอจิโกกุบานะจินโตตุโกดันเตนาดันเมนิเตระเตตานิดันโตตามิดาธานังอะสงมามีดันโตตามิเตนาเวดาญาโมกอิติโตนันโตตามิโกปะริดาปัญญาชิโตตุวิฑูติโกยญะตอมญิโตตะโบชิโตอะยานะญัญโญปะจิงะมะทะญะตอมญะเตเมญิโกกะยอจะนุติมะสงมาญะโธนอกกะระเน ญาติธรรมญาติเมญญีก็กายวัจนุที่มาส่งมาญาโทนอกกะระเนเบญีมุนนั้นเนี่ยปิรอดอไคเวซาจิตรโกลากะติติจิงเกซาจิตรโลอยากชิงซาจิตรเพ็งเอ็งชาตะก็ไปขยี้ตัวเราก็เลยจะว่านี้กงโนโกไตขะจิตรซาจิตรโกเนี่ยไม่สั่นจิมาโคตุดีอุษาเนตะวาพั่นเมียนปะละติตัวจะโทโคตุอะละยอดอดังโกส่งจะกงเมซิดาเมเจนโตยอกยาติเมญญาอีตัวตะบอยตัวสิเซนเนี่ยเปมาผิดอ่ะเน เสียไปแล้วเจ้าก็ไม่อิสิเซงก็เต็มเมญญะอยู่เสียดีเมงก็ดีใจฉันยะเนี่ยเนี่ยก็ตัดหมดเลยเสียตะก็ก็จ้ะอาเสเมญญะเสเมญญะอีเสียนี่เสียอุษาษาตะลินดีอยู่โซจาก็ถูกกระนั้นเมญนี่เสียจิตัวมั่นเนี่ยเสียเตียอนุสงสารสิเซงก็ไปอยู่โซเสียดีเมียนตัวเมญนี่
အကြောင်းကမေရပြေကိုအလုံးမရှိပဲမေတိတကတော်ပြီးတော့ဆေပဲဆရာရဲ့သားမရတော့ဘောဆောင်ရဲ့မြားစွာအချမ်းရရှိစဉ်တော့ကိုပြေတို့ဆရာကိုလည်းဘရောဟိပြီးအဖအားအနိုင်ထားပြီဆရာရဲ့အဆုံးအမနဲ့ဒီလက်ဒါနာစာရောက်ကောင်းမှုတော့ပြေတတ်ပြီးတော့လာရင်မြားစွာပြပြီးဓမ္မဒေသနာကိုဆောင်တော်မြေစာတော်ကိုပြတယ်မြေစာကိုပေါင်းတော်မြေစာကိုပြသည်ရဆုံးနာမြတ်ထွက်တော်ရန်တဲ့နာမိဖို့နိုင်သည်မြားဆောင်သောရန်တဲ
ဒီကနေ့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 
ကိုကြောင်းပြောတော့မလို့စကားကိုချဲဦးအောင်အားလဝိတိုင်းသားရန်တော့ဒီကိုယ်တိုင်အဆောက်အုံကိုစားရေကုဋီတို့ကပြရကံဒီရောက်ကြကိုပေးကြလဲကြလက်မှုကိုပေးကြကုန်လားဤသို့အဆောက်ဤသို့စကားကိုဆုံးလေတောင်းခြင်းဝိညာဉ်ဝိညာဉ်ဒီကိုပြန်သိတဲ့နောက်ပြန်သိတဲ့ဇန်နဘာတွေများကုန်သည်ဖြစ်လေနေကုန်ဘုရားတဲ့တောင်းခြင်းဝိညာဉ်ပြန်သိစေအကုန်ရကရန်တော့ကိုမြင်ရပြေးကုန်ဒုက္ခအစင်မကတ်တဘာဒီအားလဝိပြီးတ
mana di sampo ini di sini dong. Suangkan yang mampir ke ini ngasih nol. Ia lawi di sini nih, ia lawi dosa sih jauh apa jang, ia lawi dosa sih dini hujan lawi milih. Hujan hujan di, tapi nyonya sampai di lawi di tujuh arah muka. Agan lawa sih dunia dini dong nih ramu di sini dong, nyonya sampai jang, nol dosa sih hujan hujan lawi lawi. Tapi nyonya sampai di tujuh arah jang, tengah usih wes lawi di tengah jang nol dini nol di kurang tahu ada sah urabi. กูได้รู้ว่าพี่กงดาวดีมันเล่าไม่รำมวยพนักงานที่เราเชื่อมีอำนาจมีอุณาเรียดที่เราอยากรู้ก็ยังรำมวยอยากรู้อีดาวเนี่ยมีดีกว่ายันนักคนบ้านในเบื้องต้นนักการบินในเบื้องต้นนักการเมืองอุปสรรคอะไรแบบนี้ตลอดเลยมันได้กงเลยลูรู้ว่าเบื้องสูงวิทยาศาสตร์เนี่ยแต่ถ้าพี่อาโกว่าจะเจ้าก็พี่จะต้องดูว่าเจ้าพี่มาเจ้าเชื่อเจ้าตาโกคว้าที่ตัวข้าราชการทุกที่ไม่นานมือเส้นนี้รำมวยยันเราจะต้องมาต่อเด็กก็สาวน้องมวย จ้าพี่จ้าจะมาจ้าตาก็เพียรแต่ลุลุยพอจะเจ้าตาแต่พี่อาตัวเลยลงยาเกี่ยวสูรุ่นยานั่นลงเลยพี่ตัวบ้านนั้นพี่นั่นพี่มาได้พี่ตัวเมื่อเดือนพี่ตัวไปยาลังพี่ตัวสิ้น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 
ยี่ร้อยยันได้จังเลยยังไงอาจจะเอาหน่อยสิถูกอากาศได้ด้านหนึ่งมันนี่กันได้มีแต่หน้ามีเด่นนักการบินมาได้เก่งอากาศนั้นลุลินยันได้มีตัวสิยี่ร้อยยันได้จังตัวยาวสิโคเล่นได้ด้วยนี่อาเช่นเดียวว่ามีเอาเช่นว่าพิเศษอะไรต่างๆก็พิเศษอาจจะเอาเงินมาอีกเท่าหนึ่งเท่าเก่งอย่างนี้ต้องการมาแต่ไหนก็มันนี่กันได้นักการบินยี่ร้อยยันได้ด้านหนึ่งมาเจอได้ยังต้องการเปลี่ยนเลยตัวต่อการละ ตอนนั้นก็ลันนั่นจะได้ยาชิ้นหนึ่งลูกเลี้ยงไงอาจจะบอกว่าสิอ่ะคุยรู้เปล่าเสียดีก็ไปเลยต้องได้อุกอ่านนั่นจะจะได้บาร์บี้เองก็สามีอาจจะไงเลยทุกชิ้นก็เปลี่ยนไปอ่ะคุยรู้ก็เปลี่ยนได้ก็เชื่อว่ามีมีเนียตัวเลี้ยงตัวเองจะได้เดี๋ยวมันนี่กันนะนะก็มาจะได้ยังจงลีอาเสียมาลาดีพยายามอยากจะพิจารณาสิ่งที่ดีพี่อาจจะพยายามทำตัวกูสิดีพี่ตอนนี้เราอยากจะได้แต่ในด้านนั้นน้องน้องทำตัวได้ทุกน้องน้องอยากจะได้สิ่งที่ เนี่ยไปจังจงลีเดนี่อาเซียนมาลาเดนี่พยายามจะกระโดดเข้าดาวเจ้ามือสิเดนอาจจะพยายามทำตัวกูสิเดนี่รู้ไหมยี่ร้อยเดนี่แหละน้องน้อยเดนี่อาจจะพยายามจะเดนี่ทุนนักไก่ลาเจ้าว่าลูกมือสิเดล่าอุ้มไปแล้วแต่ลูกมือสิอุ้ยเนี่ยถ้าเราถ้าเราทุนนักไก่ไม่ได้เบ็ดด้านซ้ายก็สิเวลาเดนี่มันจะบารมีอะไรนะก็สิเวลาอยู่สิถ้าเราไปถ้าทุนนักไก่ไม่ได้เดี๋ยวนั้นเราลาเจ้ามาทำมีสิมาลาเจ้าเลี้ยงเช่นมาลาเจ้าเนี่ยบารมีอะไ
နာပြန်နေတဲ့ကြောင်းတကားနဲ့ရက်ရွေးလာစဉ်လျံဗရမညာကိုတောင်းလို့ဘုရားမသနကင်္ဂါကန္နနဲ့တည့်ရည်ဈေးမပေါ်စဉ်လျံဗရမညာကိုလုပ်ပြီးတောင်းနေစီတောင်းထိုနေကတဲ့တဲ့တဖန်မလာလာတဟုဆိုညီတော်ရတဲ့ဒီကောင်းမျိုးဘုရားမိမိကြောင်းတို့သာရဲ့နာပြန်လာလိုက်ရက်စဉ်လျံဗရမညာမကမင်ကိုနေတသာပြီးဗရမညာကိုငါပြေလို့ဆိုထိုနေကမင်းမထိုင်မှုရည်လျံပြေထို့တော့ နိုင်ရမြောက်တဲ့တောင်းတကားနဲ့ရက်ရွေးလာစဉ်လျံထိုနေကမင်းကိုမိမိဇမန်နေကငါဗရမညာရဏာကိုသင်မပေးဇန်နေပေးလို့ဆိုနေကမင်းဒီကြောင်းတို့မဝင်မှုရည်သားလျံပြေသုံးရမြောက်တော့နေနိုင်က
ဇေနိုင်ကြရေပေါ်စင်းလေဒုနဂမေကိုယနေ့ပရမယကိုတောင်းဆောင်ငါသုံးရရှိပြီဇကုငါတို့ပရမယရတနာကိုပေးလို့ဆိုရင်နဂမေသည်ဇေနိုင်ကြရေတေကိုပဲမြေလို့ရကမမန္တာပါဏဝိပုလံအောင်လာရန်ဥပ္ပေသတိသည်ဥပ္ပေသတိမတ္တမနိုင်တာဟေတုတန်တေနာဒသအပိယာဇာကိုသည်နာဇာပိတေအတ္တမမာဂမိတံဒုဒုဇာတာတောက်ကရာ နခရာဒေါတာပါနေတာသည်ဒီမံဒေလံရာဇာမနောတောင်းတေနာဒသအတိရာဇာကိုဒီနာဇာပိတိအတ္တမမာဂမိတံဟူသောဤကာရတုကိုဆိုဘောဓဘဒအဝိရဒိအိမတာမနိုင်တဲ့ဤပရမယကြီးဟေတုအကြောင်းကြောင့်မမငါဝိပုလံပြန်ပြောသောအုံလာရံမြတ်သောအာနာပါနနထမေနပြောသည်ဥပ္ပဇ္ဇတိပြတံထုပရမယကိုတည်းတည်းနာဒသမပိယံတောင်းသည်အတိရာဇာကိုအလွန်တောင်းတာတဲ့ပြတည်သည်အတ္တမံစာပြကြောင်းသင်္ကတုလေ နာအာဂမိတံငါမလာတော့ဘယ်ဘောဓမ္မတော်ရဲ့ရာဟုမမြည်တရားတခတခရာဒေါတာပါနေစေပြကြောင့်တဲ့တော့တန်လျက်လနာကြီးတော်သူ့သူလူလင်းပြောတယ်တာတေတိရတာချင်းချောင်းတကယ်ဆိုတထထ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 
ဒီတော့တဲ့ငါမဲ့တဲ့ချင်းနိုင်ငံရဲ့မိမိနေရာနဂါဘုံတို့လင်တော့ရတဲ့ဖမ်းမလားဟိုကားတို့ရတဲ့ဒီစုပဲကြီးတော်တို့ငါမဲ့ကိုမမြင်ရခြင်းတော့လောစာကြောင့်လျှောက်ဆင်းမလားသည်ဖြစ်ခရယောကဲ့သို့ဖြောတော်သည်ဖြစ်အကြောပြိုင်ပြိုင်ထားတော့ကိုကြီးတွေတို့ကနောင်တော်ရတဲ့ညီတော်ရတဲ့အကြောင်းအရာကိုသိအောင်ညီတော်ရတဲ့အထံတို့တွားရလောစာနဲ့ဖြောတော်ကြီးတော်ညီတော်ရတဲ့ကောင်းမြေရှင်ရတဲ့
Nada yada yada be young. Sigi de de the hodi adi yazanaya. Naga mane. Yazi job yamane na. Other than you are the Zagama Udo. Don't want to be done with the Igara was in Canada, my name. Charging Boga, the other Boga, be a chair, the Ozao, be a chair with you. Sigi de Pia, the Toboga, the Dantos, our Nazi Madonna. Adi Yazanaya alone down in Jaw. Pedro Monia, the Holy Yamane, and your daddy. My name, Madame Yaw, at Yazi Dodd, and now Nagami, the Dato down the Kama, but I was like. Ada dana yewa ngaji yade mami yaya do dale ezaga ma dale bi. Ido garo yade do niro yade kodo jani masa yako de maso re leu. Nede se nao na yade mi mi jang do dale de na abu ne. Na u wanda ni nao yade do dila benye dama bado ko pi se juma bi do la ko yin. Na be jumia sa be yano yana na kona ba ne pi sa na ga abu ne ne gong da kate gong da na ga ro be pi gong le yale. Tao jin go tao jin mi di go ma ne da lulu aga be so be ya si ya ni u idi ma di da na go sao na mo yako ga anana di. โทกานีรอยะเตผิดผู้ผิดยะกุอังาพยาทีตาเลยโทกานองรอยะเตผิดผู้ผิดอีโตสักโกป้องน้อมมุยดาวยังงาฉิอมงเสวเวเวสงเต็มเมอีสวะปิติยาติกะนิบาวะเจวุสาติงกะบาวะนะตงกะเตปิยะปิตามณีกันนะสัตเตมอีสวะระนะติกะติกะนิบาวะเจวุสาโตติงกะบาวะนะเลกุมยาผิดตองกุณฑกะกุสิติณวะสัตเตมนันเนตวะละโลกะโสมมาธรรมะตะเปญญุญะสาพยาเต ဘောဓဝတိနာပရိခာနံစိုက်တော်ကာရဘုရင်တန်းစားစရာဒီကုန်တကကုတ်စီတိန်တော်ဝဇက်ကိုစေတော်ကြောင့်လာတဲ့တဲ့တော်နေတော်မှာအရှင်သာရိပုတ္တရာမထေရဝါကြောင့်ပြောတော်မူ၏ထိုစကားကိုချေဥပံတရားယောဂတပ္ပေညုံမြတ်စွာဘုရားတာဝတိပြင်းနဲ့ဝါဆိုတော်မူပြီးဒေသစာတွေကြွတယ်မှာတပံပြန်လာသည်စီတော်လူတော်တင်အာကန္နုကတို့ဟာပူဇော်ခြင်းကိုပြုကဖရာအမှုကြီးတော်တန်ခါတော်ဟာလူကြီးကိုပေးကြခွင့် ကျောင်းနိုင်တပါးသောဓမ္မခေါ်တကရံကိုထိုက်ထိုးရန်အချင်းချင်းတို့သည်အချင်းများလောက်သောရန်တို့ကိုအလိုရှိကိုသောတရဝါထုမြတ်လောက်သောရန်တို့ကိုစင်ရပေးသောကတယောက်သောဆင်းသောမိမ္မဟုတ်သည့်တပါးစာကိုစင်ရထိုးသူတို့ဝါရန်တို့ကိုစင်ရပေးကုန်သည့်သောနေမြင့်သောအခါ၌ဓမ္မခေါ်တကရံရထသောသောရန်တို့ဝါတပါးသောရန်ကိုပေးပါကုန်လို့ဆိုထိုရန်သည်ငါကခတ်သိသောရန်တို့ကိုစင်ရပေးရကုန်ခြင်းအရှင်သာရိပုတ္တရာမရေတိကကျောင်းနိုင်လ
Sari Bora Mari Lado Kalame. She go a lama, the big goes in the Pesa in the Tayo, Mima, the Sinari Bora Mariko Mimi in the Pesa in the Dow. Nyas on the Radian and Pito, the Muro di Jago into a Muro, but then it didn't go the lamin to Jango Javi. Tome Mawa Paso, Ozat, Hanon, and about them, we come Yada, was in the war.
မအစင်ဟာလောက်ကျွတိရဲ့အိယဝတ်ကိုဝတ်ရဲ့အိယသဗျာကိုသုံးဆောင်ရင်လောက်ကျွေပါဘူးဆိုရင်ပို့စေရင်ဘာတယ်နေကောသလားမင်းပို့စေတဲ့တို့အတို့မှာအနာဒပင်စုလအနာဒပင်ဝိသားကသတင်းဒီမာကြီးတို့ဒီလေပို့စေကောင်းရင်တပောင်းသာမြောတဲ့မြင့်မြတဲ့အစွမ်းလည်းသာတရားနရာစသည်တို့အစွမ်းအားပြသဗျာတို့ကိုပေးစေကောင်းရင်ဤတော်တရားချင်းသာလည်းတို့မိမဟောသည်တသိန်းသာသဗျာကိုရည်အရှင်သာရိပုတ္တရာဒီကတို့မိမအိုသည်လူဝသောရာဟုဝေါလင်သောယေတို့မိမအိုသည်စင်ရသောခေဘဝေါစဉ်ကုန်သားလည်းဖုံးပွေ၍အနုဝရဏဖြင့်မိမအိုကိုသောတာပတ္တိဘုရားတိသေးကြောင့်သူသာလင်ကြွားသွားတော်မူ။တရားသမဏရာသည်ငါရှင်တို့အရှင်သာရိပုတ္တရာမရသည်အိုမင်းပြီသောအရှင်မကိုစင်ရမှလွတ်စေ၍အိုမင်းပြီသောအရှင်မသည်လူဝသောအာဟာရကိုမယုံမရှာဖုံးပွေသုံးဆောင်တော်မူ၏။အရှင်သာရိပုတ္တရာမရသည်ကျေးဇူးတကားကိုပြောဆောင်သက်ပင်ညူမြတ်စွာဘုရားသည်ကြွလာတော်မူလိုက်၏။ရန်တော်ယခုကနဘယ်စကားဖြင့်စီဝေကုန်တဲ့မေတော်အမိသောသားဖြင့်စီဝေပါကုန်ယူနာတော်လျောက်သည်ရှိတော်ရန်တော်သာရိပုတ္တရာယခုက၌သာနဲ့တို့မိမဟုကိုကိုခွေရာဖြစ်သည်မောင်သည်ယခုကနသာတို့မိမဟုသည်ပြရသောအာဟာရကိုမယုံမရှာစားသည်မောင်သည်ရှင်သာလည်းစားဖို့သည်သားလည်းနဲ့မိတော်မအတိတ်ကိုဆောင်းတော်မူ၏ရန်တော်လွန်လည်ပြီးတော့ဗာရဏသီမြေနဲ့ဗျမတမင်းသည်မြင်းမြူသည်ဘုရားလောင်းသည်ဩတရပရမြင်ကုန်သည်မျိုး၌ဖြစ်ဩဒရာပရဇနပုမ900ဟောသောမြင့်ကုန်တဲ့သည်မြင်းတို့ကိုဗာရဏသီပြည်သို့ဆောင်ရက်ရောင်းဝင်တရားသောမြင့်ကုန်တဲ့သည်လည်းမြင့်900တို့ရဲ့ဗာရဏသီပြည်ခရီးသို့သွား၏ဗာရဏသီပြည်ခရီးအကြမမနီလွန်မဝဲလွန်သောရဝတ်တကူသောနေကုန်သည်ထိုနေကုန်၌စိတ္တရောအခါများစွာသောစိတ်စဉ်ရှိသောလက်ထဲသည်ပြုရောတရေအိမ်သည်ကြည်အမျိုးသည်တမှုကအစဉ်သဖြင့်ကုန်ခြင်းသို့ရောက်၏အရာသောမိမဟောသည်သာလည်းတွင်ထိုမိမဟောသည်ထိုအိမ်၌နေ၏ထိုအခါထိုမြင့်ကုန်တဲ့သည်ဟောဒီကုန်းတော်ရခပေးအောင်စေတို့မိမအိုဤအိမ်၌နေရာကိုရင်းမြင့်တို့ကိုတည့်ရရရနိုင်ထား၏ဖုန်းလာတကုသောအာသာနေမြင့်မအသားပွားခြင်းသည်ဖြစ်တို့မြင့်ကုန်းသည်နှစ်ရက်သုံးရက်တို့ပတ်လုံးနေ၍မြင့်တို့ကိုအာယုသည်မြင့်ကိုမင်းကိုဖုမြောင်မြင့်ကိုရွေသွားဒီကမြင့်ကုန်းသည်ကိုမိမဟုသည်အိမ်၌ဒီနေကကိုပေးလောက်စေမိခင်ကောင်းမြင်ပေးအောင်စေသာမောင်းအခပေးသည်သာတည့်ရဖို့မှသင်ပေးတော့ဘာဤမြင့်ငယ်တန်ဖို့ကိုခုနဲ့ရေပေးလောက်စေမြင့်ကုန်းတဲ့မိမဟောကိုဆိုတိုင်းပြေသားရင်မိမဟောဒီလထိုမြင့်ငယ်သားကဲ့သို့ချက်ချင်းကိုဖြစ်ဇကွဲထမင်းကျိုးစားငုံညံ့နုရောကိုပြည့်ရင်မြင့်ငယ်ကိုလှုပ်ကျွေးဒုက္ခနာပနဘုရားလာသည်မြင့်ငယ်အားတို့ရဲ့သွားသေးသောအထိုအိမ်၌တည်နေခြင်းကိုပြုဇကွဲစားသောတိန်တော်မြင့်ငယ်၏နေရာရမှအနတ်နာရတခုသောမြင့်သည်လည်းအိမ်သို့မဝင်ဝဲဘုရားလာသည်မြင့်ငယ်အိမ်၌တခုသောမြင့်သည်ရှိသလောက်ဆိုမေးဖြင့်အမောင်းတစ်ပါးသောမြင့်ငယ်မရှိငါသည်သားပြု၍တခုသောမြင့်ငယ်ကိုမေးထိုမြင့်ငယ်သည်ရှိသည်ဆိုမေရတော်မြင့်ငယ်ပြဘယ်မှာနေမဲအမောင်းအစာဆန့်ရတော့ငါသွားယူဆိုရင်မိခင်အဘယ်ခါ၌လာသည်ဟုမေစီအမောင်းညာချမ်းသောခါ၌လာလတတ်ဝင်ဆိုရင်ဘုရားတော်ညထုံမြင့်ငယ်ကြီးလာခြင်းကိုမျှော်လျက်မြင်းတော်ကအပ၌ထား၍လျင်နေတိန်တော်မြင့်ငယ်သည်လည်းကြက်စား၍ညာချမ်းသောခါ၌လျင်လိုက်ဘုရားတော်သည်ဇကွဲကိုစားသောတိန်တော်မြင့်ငယ်မြင်လက္ခဏာတို့ကိုဆင်းခြင်းပြီးအိတိန်တော်မြင့်ငယ်သည်အဖို့မဖြတ်နိုင်အောင်ထိုက်တန်သောမြင်းဒီဟုသည်မိမအိုအားအဖို့ကိုပြယူခြင်းလားတင်ဟုကြိုက်ပေတိုင်းတော်မြင့်ငယ်သည်လည်းအိမ်တို့ဝဉ္ဇင်းမိမိနေရရနိုင်နေဒုက္ခနာနဲ့ထုံမြင့်တို့သည်အိမ်တို့ဝဉ္ဇင်းကတတ်နိုင်မှာဘုရားလာသည်နေရသောကြောင့်နေ၍နင်းတို့ကအာယုသေးပြီးသွားအောင်မြင့်စင်တဲ့မြေခင်အိမ်မြင့်ငယ်အဖို့ကိုယူရကျွန်တော်အမြင့်ငယ်ကိုပေးလောက်လို့ဆိုရင်အမောင်မြင့်ကုန်တဲ့အပင်အတော့ဆိုးတဲ့သားကိုရောင်းစားသောမိမအမည်သည်ရှိသလောက်မိမဟုသည်ဆိုရင်မိခင်တင်းတဲ့အိမ်မြင့်ငယ်အဘယ်အစားကိုစားစေခြင်းမွေတဲ့နေ့ကိုဘုရားလောင်းနေပြီအမောင်မြင့်ကုန်တဲ့ဇကွဲထမင်းကျိုးစားလို့မြတ်တို့ကိုစားစေစကွဲရာဟုကိုတောက်စီငါကျွေးမိမင်းမို့သည်ဆိုရင်မိကကျွန်တော်အင်းမြင့်ငယ်ကိုရတော့ထမင်းကိုစားစရာမြင့်နေရအထပစိုးဗီတံမျက်နှာချက်ကိုကျအင်းမြင့်ပေါ်၌ထားအောင်ဖျားလောင်းဆိုရင်အမောင်းမြင့်ငယ်သည်ဤသို့ပြုစုမူကငါသားသည်ချမ်းသာခံစားရလတ်တယ်ငါသားကိုယူသွားလို့ဆိုဒီကားဖျားလောင်းသည်ဘိန်တော်မြင့်ငယ်အခြေလေးကြောင့်အမည်နှုတ်သည်တို့၌6000သာသဗျာတို့ကိုထား၍မိမောကိုအဝတ်သည်အဝတ်စေ၍ဘိန်တော်မြင့်ငယ်ရှင်သာရက်စေဘိန်တော်မြင့်ငယ်သည်မျက်စီတော်ကိုဖွင့်၍အမိကိုကြည်လျာမြတ်ရေရိုးဤမိမောတိရတိန်တော်မြင့်ငယ်ဤကြောက်ကောင်းကိုပုဒ်တယ်ချက်သားငါသည်မွေးကြိုးကိုမွေးရသားမွေးရကြိုးကိုကြပြီးငါသားလိုက်လေတော်ဆိုရပေတိန်တော်မြင့်ငယ်သည်လိုက်ဘယ်ရအောင်သည်နတ်ပြတိန်တော်မြင့်ငယ်ဤထမင်းအစားကိုဆင်းရဲတိန်တော်မြင့်ငယ်မိမိကိုအစွမ်းကိုသည်သလားဘောသာမမသိသလားထိုတိန်တော်မြင့်ငယ်ဆုံးသားကိုမြင်စားချက်နဲ့ဇကွဲရာဟုလောင်းရင်တိန်တော်မြင့်ငယ်တို့ဘောစဉ်ငါမဆောက်ရာဟုတော့ချင်းငါလိုမရှိဘူးဆိုဘယ်ရအောင်တိန်တော်မြင့်ငယ်အားဆုံးသားလို့သွားအပြင်ဘောဓဝါတိနာပရိဃာတံဘောဓဝါအာသာမကုန်တကံဧတံနေဘောဇနာအာသင်ကသမဒါနေနဘောဇတိဟုသဤပရမဃာရာဟုဆို၏အတ္တဘောဓကမြင့်ငယ်တော်သည်တိနာပရိဃာတံစာခြင်းမြတ်ကိုဘောဓဝါစာ၏အာသာမကုန်တကံထမင်းကျိုးဇကွဲညာကိုဘောဓဝါစာ၏ဘောဓိတော်ကြည့်ဧတံဤဇကွဲညာကိုဘောဇတိဒေသိဘောဇနာအစာသည်အတိဖြစ်ခဲ့၏
Kata mama yang dani dani jago kan, ini dah terus kuai jago, tapi aku nak bunuh ni masa ni. Ini terus terus kau jadi dalam yang ada hati, bodoh na zanan di. Sadi ya wina nawa bau datang mahabjam. Abi asama kau nak dosa aku mangba zanadi. Sadi dah yang hayu demo. Zanan do zanan magama na de bagami kau nak untuk ikararu khusyin. Mahabjam ini ada kau nak jadi rajin ni sadi ya wa amyu abi laga. Wenin aku aje abe lah, bodoh mungkin awak muiya tu usah aku, nak zanan di mana tu? Kita tu yang nak bohum jadang, asam aku dah temen jual sekuat aku, abis ni saya baca min asai. Jadi tu jenis apa itu? Ayah hanya imian di, orang mau imian jadi, ini tu dosa sendiri lah kan? Kawasan saya mana aku sah pasal ni tu? Zanan tu asal aku di dalam hati, zanan asal aku di dalam hati, aku agak macam tu. Tadi aku nak kau sekuat ya aku, temen aku nak baca min masai. Tadi sekuat ya aku, sah itu ada biar cawat orang tu, biar aku mau. เดี๋ยวเราทุกท่านจะพยายามเด็ดเดี่ยวส่งเสียงต่างอาเดียทุ่มบุกบีอันนี้มันเป็นเรื่องของส่วนตัวถอดในน้องยังเงาเก่าหน่อยว่าเด็กของสาธิตเลยยังไม่ยังไม่ไหวแต่กูจะยังไม่ยังไงอะไรกูทายแต่กูจะยังสั่งเจ้าเด็ดเดี่ยวกายไม่เอาหน้าเข่งกูก็ยังจะเด็ดไม่สู้บีดันยังจะกูจะในน้องยังไงกูทายไม่ดีแล้วยังไงกูจะเลยยังไม่ไหวไปจากดีจากท่านนี่ไม่ยังจะต้องยังไงกูทายไม่โดนทุ่มยังเลยแล้วยังไงต่อเช่นยังคงจะในน้องยังดีก่อนแล้วไม่พยายามเด็ดยังจะต
ကျေးဇူးတော်မူတော့ဒီလိုတော့ကိုရှားစေပြီးမင်းရင်မြင်တယ်မြင်ကိုမောင်းနေအလောသောတာမင်းရင်မြင်တဲ့မြင်အစဲမြင်ချမ်းရပြီးတဲ့ကတည်းကဒါမှဘုရားလာတဲ့မြတ်တော်မင်းကြီးဒိန်တော်မြင့်ကလည်းမြင်ချင်းကိုကြည်တော်မူတော့လွတ်ပြန်တယ်။တရားတော်သူငယ်တင်းပြလည်းဒိန်တော်မြင့်ကိုမမြင်သေးပြီးတဖန်နေတော့အဝတ်ကိုရင်းလိုက်ပဲလွတ်ပြန်နေတော့ဟုတ်ကောသားလည်းမြင်ကိုကိုနာမဒိန်တော်မြင့်ကိုမြို့တွင်းဝင်မ
ဒီကိုတော့ဘာလို့ပြည်စီစီတော့တခုသားဘရုံမသားရောက်ကိုလည်းရှင်းနိုင်မနဲ့စေဤတော့ပိုင်တော်မြင်လဲမြန်ခြင်းနဲ့ပြေဆုံးခြင်းကိုပြပြီးမြင်းမှာဆင်းတဲ့လက်ကုတ်တည်းလာဝအပြင်းကိုပြမြင်းဒီလာလိုက်ရအချင်းလေးပဲတော့တပေါင်းလေးပြီးလာဝပြင်းပေါ်နိုင်ကြည်တို့ကဘုရားတော်မြင်ကိုမြတ်တော်မြင်ဤမြင်ငယ်ဒီခါတဲ့အချင်းရအပြလဲမြန်ခြင်းကိုပြသည်တမောတရာအဆုံးရှိတော့တိုင်းဒီလဲမြန်ခြင်းကိုခြားထ
ဒီကိုပြည့်တဲ့နောက်မြင့်ကောအပိတ်တိတ်တော့ရေမင်္ဂလာမြင့်ပြီ။တော့မင်္ဂလာမြင့်ကမင်းတဲ့ချက်များတော့ရေမင်္ဂလာမြင့်ရဘူးဆိုတော့တက္ကရာမြရေမိဒါသာဆင်းရတော့နေရာတခန့်ကဲ့သို့ညင်းနေရာတွေပြည့်လေးပါးသောအနတ္တမျိုးတွေမြေကိုလိမ့်ချောင်းကိုနန္ဒာဆိုင်ပန်းဆိုင်တို့ကိုဆွဲကုန်။အရဏာကျွေးကြသည်တော့ဗီတံဝန်ကြရေအထဝန်ကျင်းမှာဆန်းရတော့တိတ်တိတ်မြေကာယနန္ဒာစီတော်မြေစီမိဝါမြတ်တ
Samburai alone, may I be the Barani Milato, Jaldida MP. Barana de Mini Payana, somebody that Lubin is either Kamudo of you, Labido, Lai. Laman Yumjazaga, the Martin, and I was on the desire of Yanazago Bon of the Zagoja, Romudi as owner. Yazona, Yano, the Dona Mandara, and Nagayan, Akuma, better Zago Bon of Mudini Muga. Zagoga do, Madiroga do, Mapiuga, Maribura, Doga, the Indomi Muga, and another Doga Barana de Mimpi. You are not beyond the door, I'm young on that you move you to Zagabon on me. Benya Zima, Benya, Ozazia Zima, Ozazia. Here's why I be the Artiga, Niba was used as I think about one night. Lego day, Bizabido, Kunaga, Kosi, Dana Waza, beat him. Here's why another Artiga, Niba went. She was on the Gaban and Aubia Bida Duga, that him. None in the one that long hours, so much of the venue, just of the Java, though, Madame, Benya, the Zagara woman, that I said. It took us a cozy room down and the rest of them Yazoa, Saya, Sama Jin of Dilon, Yanabo, Zambi, Otomi, Tuaga, Puya, and Dilon is the other man, Yana, the Imagine, Imidoya, the one Ibamana, Matim with Yazoa, Sai. Asa Jizin, Matanaya, Dilon, you Tuya, Jizum, the Gao, just over there. Never knew just over the Jala, Yano, Yakuaga, better have a civic on the Midamu, Imidoya, a civic Javago, not only of the Sido. Yano, Yakuana, and Yadi, a low sergeant of Dizzy Mode. ชื่อน่ะเลยอย่าอย่าล้นซ้ายจนไม่วุฒิตาเลยเนี่ยแม่น้องไปเสร็จเสร็จนี่ดอมไม่ยานะที่ต้องมาได้เปียได้โกซ้องน้องมวยยานอลนเลยพี่ดอบารณะที่พี่น่ะเปียมาได้เมนดิเมนพี่ดอบารณะเดมุระดาตัวอาศัยละได้มอนายะไว้เจียมิโอน่ะพี่เฮ้มอนายะน่ะเนกงดอ Udo, and I use that, yes, the other day, Payalong, Daddy, me, Barago, I didn't have it.
အစာကိုဆောင်ရွက်မွေးမြေတို့ဘုရားအလောင်းရည်သားတယ်တဲ့ဒါနဲ့ကျဆရရတဲ့သွားရတောင်းတိုင်းဖြားနိုင်နေရတဲ့မတော်ကြတဲ့ခုတော့ကျုံငယ်ကုန်မြေတို့ကျုံငယ်နိုင်ကဆွေဆင်းတဲ့သူသားစိတ်အတင်းနေမှာတရားတော်သိစီတို့ကြည့်တာဒီနတ်ပြန်အစာရှာတော့ခါနဲ့ပြားရတဲ့တရားတော့နဲ့တဆင်းရတဲ့အရာတော့ခံပြသိမဲ့ကုန်ရူလျက်လိုက်မိဘတို့ဘုရားတို့တရားဒီကိုစားတော့ရတာကမှတ်မိအမောင်ဤတရားဒီမဲ့ကအမိတော်
ตัวเนี่ยมันสิก็เดี๋ยวช่วงไหนก็จะพามาตัวอะไรก็ซวยพอจะได้ไปย้ายอะไรแต่ก็ไม่น่าอยู่มือตัวที่ด่าเลยพี่ถูกอะไรแต่เนี่ยมีอะไรที่ดีเยอะกว่าตัวอยู่ไม่บาดเลยจงอาเดียดีไม่ก็ยังต้องมาด่าเลยอ่ะพี่ต้องมาด่าเลยพี่ลาเลยได้ลงเลยที่พี่อยากเป็นมันก็คือที่พี่เอชเช่นพี่ในใจไอ้มีเลยเลยลาเลยที่ด่าเลยเนี่ย เราที่เป็นเชื่อเราที่ไม่ติดใจเราเจ้าที่เส้นทางเป็นลานิจจาเป็นลังกิโกสิเอาตัวนี้ลาลาตัวเส้นทางเจ้าเนี่ยดูการกองตัวงานที่ทุกที่ก็พันวิสัยเฮียเราทุกที่ได้ลาเส้นข้างนั้นมาเยาว์ดีสิ่งแต่เมื่อลาตัวเจ้าดีที่พิจารณาดีทุกข์กันทุกที่ได้มีบ้านเราที่อาศัยเราไม่อยากคนจะอาศัยได้เช่าข้างอยู่ที่ก่อนแต่เป็นเจ้าเจ้าเป็นเด็กก็สาวน้อยมือชาวบ้านต้องมาด่ามีเจ้าที่พ่อสนับสนุนไม่เห็นกันบ่ถ้าว่าอาจารย์น่ะมาบารีมาด่าเรื่องสา
ဝါဒံဒီဒီအမတေညိုရီတော့အဟုတဒါမမတေညိုဒါတာတို့ဘောဓနာသမေအခိုက်တကောအခိုက်တအခိုက်တဒါမတေညိုရီဒီရနေမတေညိုဥစ္စာနာဒီရရေဟုသောဒီကရာတို့ဆိုရင်ဘေကွေရတို့ရာဝကျင်းတာတော့ဝိဉ္ဇမောထုံငါဒီဘောဓနာသမေအစာနဲ့မတ္တာတန်းရှိကိုအညာတိတာဝတို့များအဒါနာအသက်ရှိသောကလကိုအာပါဒီယမာဒရေသမိဘကိုလည်းဘောဓိမွေမြူရ ဇာတော်စာကိုအကျင့်ကနေကတော်ထုံးကတိဘာဟုဒါရံဘာဟုဒါရံအလုံးများစွာဘောဇနာတယတိရေဘောဇင်ကိုအစ္စဝါရိစိတတော်စာကိုထုံးကနေကဒါတွေဘာတို့သမုဒ္ဒရာ၌သာလျှင်တန်တိတိတန်တိတိနိယဟိတုသကားဒီမှာမတ္တဉ္ဇာတန်ရှိကိုမသိသည်အဟုဖြစ်သည်တသမာထုကြောင့်ဘောဇနာသမေဘောဇနာမတ္တဉ္ဇာတန်ရှိကိုသိသည်အပြည့်သည်အခေဒါတာမမမောသည်အပြည့်သည်သားတို့ကောင်းဟိတုသံတို့သကားဒီမှာ အမတ်တင်ဘောဇနာအတိုင်းအရှိကိုမသိကုန်သောသူတို့သည်ဒီရန်ရတ္တတနာကြောင့်အပယ်လေးပါးနှင့်နှစ်ကုန်၏မတ်တင်ကျူတာတန်ရှိကိုသိကုန်သောသူတို့ကနာတိဒရေမနှစ်ကုန်။တာဝိညာသဗ္ဗေဓမ္မဒေသနာကိုဆောင်းနှင့်သစ္စာတော်ကိုပြတော်မူ၏သစ္စာတော်ပြတော်မူသည့်အဆုံး၌မြားစွာကုန်သောရဟန်းတို့သည်သောတာပန်တရားနာကံရဟန်းဖြစ်ကုန်ကြဘဲသူဆက်တို့ပေါင်းတော်မူသည်နှင့်ဟုမူကားယောဂနှင့်ဘောဇနာအတိုင်းအရှိကိုမသိရသ
ဒီဘာဝရှိဥသာသင်္ကပါဝနငါဥဒေပိစပိသူကစသည်ဖြင့်အေသဝရဏတတိကနိဗ္ဗာန်ဝေရှိဥသာသင်္ကပါဝနချက်ကုန်ကြပိသာသာသာရုသာရုဘရာနာသတိသရုဘရာနာသတိသရုဒဇရုဒဘာနာသနရောကောသုမတော်မူတာသောတပိယမြတ်စွာဘုရားသည်သရုဒဘာနံခဏမာနာသိတောကတာဝိမတ္တသာသေဣဇရုဒဘာနာသကုံ စေရောရဏတဲ့တော်နေတော်မြေတာဝတိပြည်နယ်၄ကုန်းသားတော်ကိုကြောင်းပြီးဟောတော်မူထိုကုန်းသားတော်သည်တာဝတိပြည်နယ်ဘန္တာတော်ကိုရွှေလဲတော်ကိုပြည့်စေကုန်ရေကုန်းသားတော်ကသွားအောင်တော်ကနဲ့မြတ်စွာဘုရားကိုပြည့်ဖြည့်၍ဗာရဏဂုံတော်ကိုတိလာတော်ကိုရေမြတ်စွာဘုရားကိုပြောတော်ကြည့်တော်အရှင်ဘုရားအတဏ္ဍတော်ဒီကုန်းသားတော်ကရှေးစွာသောခရီးကိုသွားပါကုန်ဘန္တာကိုကြောင်းရပြည့်သူကြောင်းကုန်းသောချမ်းသာသည်ပြန်လာ
ก็ดูจากองค์ตู้องค์ละตองอาเซนได้เป็นดันเลสเซนดันเลบุจีบุจีนี่จอมเยี่ยวยาบ้างลูกจากองค์ทศอุตสาหะจะเป็นดันเลสจอมเยี่ยวยาทศจะนั่นได้เป็นเลือดก็พิสูจน์ชนะเป็นดาวดีพิสูจน์เป็นลาจากองค์ทศกองได้รับได้ทศสาวมีงานรอดีอภิโตจากองค์ยากะสังก์ลูกวันมีสาวจากองค์เป็นไปลูกวันลูกเชี่ยกองเลยจะเจ้าเลียบดันเลี้ยงองค์มีมีที่อุตสาหะจะเอาจากองค์มีสาวพิจารณาได้เป็นมีสาวจะเรียนได้รู้ เนี่ยเราดีกว่าทุกอุตสาหะเป็นยามเย่กงเย่ปัมมานาก็ดีกว่าอุตสาหะก็แล้วก็อัตตะก็แล้วก็ยากงเสียดูห้องเราดีกว่ามายามเย่กงที่เป็นอาจารย์เสียก็มันดีกว่าเป็นญาติเราอีสระก็น่ามาท่องก็อัตตะก็ยินดูยากงนี่ด่าเรียนดีไม่น้องก็ได้ก็สอนน้องมวยถ้าเอกาเราลงเลยพิจารณาบารณาที่เป็นแบบยามเรามีดีมีดูแลดีสุดอ่ะพยายามเราที่บารณาที่มีวะกงเดียร์มีนาบีอายุเอ็ดเท่าไรแต่กงเดียร์มูฟี ทบยาลังที่บารณาที่เป็นแบบบารณาก็อยู่เลยดูโอ้พี่เดียร์มีอาสาตะกงเดียร์มูฟี
ဖိုးရေရင်းကတော့ရတဲ့ဒုက္ခနဲ့တော့ကိုကြည်တောင်းရေရင်းကိုတူကုန်လာတော့အာစင်းသမီးများဆောင်တဲ့ရဏာတို့ကတော့ဒုက္ခနဲ့တဲ့များဆောင်တဲ့ရဏာတို့ကိုရတယ်ထိုရဏာတို့မယောင်ရဲကုန်သည်ဖြစ်ရေရင်းအီးရထကောင်းမြတ်တဲ့တပါးရဏာသည်ရှိလို့တော့အလွန်အားဖြင့်ရေရင်းကိုတူကြကုန်သည်သာလင်းတယ်တို့ကဖះရတဲ့ဒုက္ခနဲ့တော့အိုးကုန်တဲ့တို့ဤလောဘမြည်သည်အပြည့်စည်ခြင်းကြောင့်ငါတို့များဆောင်တဲ့ဥ
ကိုယ်ကျေတဲ့ကလည်းနဂါးစီတင်းစားရတော့ကရေတွေအောက်နိုင်နေတဲ့နဂါးမင်းသည်မိမိဘိမှန်ပြတ်လိုက်ရခဲမြေမုံတို့ကြောက်ကုန်တတ်တော့အမြတ်ရောရဲ့ဘုရားလောင်းကိုထားရခြင်းကတော့ခတဲ့ကုန်တော့သူတို့ကနှာခေါင်းလေးပြင်ပေါ်အတက်ကုန်ခြင်းတို့ကြောက်စေနဂါးဘုံမှာလည်းလဲတော့ကိုတင်တတ်စင်ရခတဲ့တော့ရနာတော့ပြည့်တယ်ဘုရားလောင်းကိုချမ်းသာစွာရင်းကလာစီတယ်နဂါးလူလင်းတို့ကိုလဲတော့မောင်းနေစေဘုရားလော
ဒီကနေ့ဒီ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 နေ့
benyo akha akha ni dong tada divido ghoro tisa di tisa dahani tadama khani nadikhani adikhadan hi babagam harina za dhanam ladha adikhadena nadidam uza ikararu ghoro muya ubadaka tarendekom ubadaka tarendero urakati gaji jaloshi gondho vani zakom nero dem zarura banan yere hongo khana mana du gondho ayana medo sinza ji go lagang lohan jini go lagang Ibu tidak sahaja lembu dan lembu kau lakukan. Izahkan mau, jangan tidak wanita rukun dalam tidak lembu muda dalam itu. Rasa tidak mengulang zara rukun sahaja kau lakukan. Mau dah sah belai kau lakukan diri ada jamnya juga kau lakukan. Izahkan mau jangan ini. Di wanita rukun dalam tidak nak rujuk atau jangan nabi ada nama yang jaga kau ini. Benyok benyok, longsua longsua. Akan itu dua jaga kau di rukun dalam kau dah rukun. Adi benda lain sahaja itu korup benda sahaja itu. เอ้ยจ้าจะอาศัยจะโกนเนี่ยเป็นนาโกนนาคาดีเอ้ยจ้าจะอาศัยจะโกนเป็นฮันนี่ได้ดีแต่ถ้ามาเรียกฮันนี่เลยเอาไปยังนาดูยายนาดีฮันนี่อันนั้นจะไม่ดูยาเฮ็ดยังไงอันนี้ขัดดาวอันนั้นดูจริงดีป้าแม่กันช่วยมาอีกคดีนั่นแหละเลี้ยวไปยังนาดูได้เพียงเลยแต่หน้าเราละทันยาอันนี้ก็อันนั้นดูจริงนาดีดังดีจีพี่สิจ้าอีแต่เป็นยังไงจ้าอีมาเรื่องนั้นเราสอนเป็นสักกูป้องน้องมุ่ยเบ็ดตัวจ้าเราป้องน้องมุ่ยนี่หูมุก้า ยังว่าตอนนี้เราดูอันนั้นก็ไม่ยังว่าเราไม่ได้ยังดูอันเล็กก็ไม่ใช่ผู้ยูสักก็ป้องน้องมือเอาใจรอบาจีลงกันมั่วชาติสิมีเอ๊ะสวัสดีที่กันนี่เป็นภาษาอุตสาหะถึงกับบ้าวันไหนชาวเรือพิจารณาเรื่องจารุระบ้านอาซาดีเดิมเอ๊ะสวัสดีแล้วนี่ที่กันนี่เป็นเวชิวซาลาถึงกับบ้าวันไหนคนก็ไม่รู้จะทำอะไรสักเดิมนั่นเองว่าเราเอาสมบัติเราได้ไปจุดนี้สบายเดิม นายยังกระนั้นกูจะรอใจต่อการรับเงินได้ซะอีกคำนี้สั่นได้ซะกูเสร็จแล้วจะนัดเรียนต่อในรอบมือเป็นยาโรเป็นยาโรชิมวันยังก็จะมีอารมณ์ไม่ทุกข์ใจกูเชื่อว่าอย่าทำให้นายยันเอาที่ง่ายสิโนยันสอบแบบที่จีดอเป็นยาจีดอไม่มีจีดอทุนเรียนดูดอเป็นยาจีดอไม่ช่วยดอเป็นยาจีดอไม่เรียนดอเป็นยาจีดอไม่ถ้าดอเป็นยาจีดอไม่ทุกข์เป็นดอเป็นยาจีดอไม่นับยินดีดอว่าจะรอการอบเป็นยาเป็นล้านมูรามุ่ยนับเป็นยมยาสอบเป็นยาโรชิมวันเลยนับเป็นยาสอบที
siwe bago naro le yadi da jano. Jago kana dale ngabya di pinyaro pinyasi ramu di masina le ngabya di pinyasi ramu di dale le yume namu sese ni ramu. Kuyano di tau madi di dale go sao namu jano don le bido aga barana di bina. Sana dana mi do mene mene bila do kaya long di do sana dana mi biya di wana ne pi. Tu biya na mi na di kong sa bua do shwe ji mong mi nga do sin je lai. อาลองเลนเต็นเดียจาสุโตจาเลยโทจองพะยาละมีแม่ตอนนี้นะอาราธามุขะตะโรธาหุตามีก็แม่ก็เองโทอะคาอาราธามุขะเมนดาโหคนเนี่ยด้วยน่ะเป็นคําเมรอดีโลกะน่ะตะอะตอเบเรนโตมอัตตะปองสงโหเตนเสยเวอาราธามุขะเมนดาคนเนี่ยจิตตะมีรอดีเตลอยอมรอดีจีสวาดาปูโซตะกะราจะเมียลองโหตะเจโหเปยตุอะจิสุเยก้าวหมู่โกปิยอาสาจิตระเปยคนเนี่ยเหมียวตอนนี่น่ะเมียเมียวะซีเวเตยเมนดาเดียลองไงเมียเปญน่ะเปยเตตุนอะตองกามะตะกอง
没拿过手上也背得东家，我讲真的咱们有好单啥子的，大家是人家过来，单啥子不领我肯定没拿人家也都多，有些美女的呀，人家也都拉进拉进我这个人，没拿的高米油，伢子前面在不领他呢，你没拿你多少呢？买了这只口罩，啊，现在厂那边多的都比较贵，一米。哎，你有这些呀？等我去，这些事情呀，也都上去。现在没有价格，还没让没你来这找呢。哎呀，你有这些呀的？啊，等等，你来不？你这些呀的，你也对呢。可能当时大家来那个，啊，就比如地面上做的，没有的。哎呀个，这些呀的在里面，这边这些呀个，轻描淡写，哎呀，都来查查不罢了。你讲的，没拿的从庙过，奥奈阿成的，这一直的话个，一直的话的庙里头的庙多，你这个，路多，比如咱就咱我撇掉个，没比如这个。就这样的事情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 就这样的Kadang kadang kau jualan jualan kau dah lain dua deh ya, percaya saya. Ini yang kau lah ini yang mewah deh, ini dah macam itu jualan jualan kau percaya dah dah bosi. Itu saudara nak mana dah asyik memang, main dosi dah ini pelan dah tu. Jauh beri, tanya ni ya, nampak dah bantu jauh kau mendarat dia dia asyik ada tu, asyik memang itu tu. Hamba ramai ni lara ni dia asyik tu, amari dia asyik jalan leh, labuan dia tu tu. Itu kau cinta tu, dia asyik jalan tu, aku kau jualan jangan tengok lewa, mana dia cium jauh tu. Benyan ni sudah saya dah itu tu yang mereka itu dah wasi dimau. Itu lewat benyan ni dah saya dah mula berdaya asam apa yang mukho biasa ngan mereka orang di sini. Naya dah saya dah wadah lomang naya ada di kau miko. Tapi dah mesti nak dah ni nak naya ni sih wujud nanti. Wujud ini kara nak kumpul kita kara sih bono amesa uamadu. Itu yang lomang ia mui di kau saya dah wadah benyan ni sudah saya dah tu. Naya lomang amui mahu. Ayah itu lewat di kau.Nah, tadi kau tak dah ya, ya sejengah. Tadi kau terawat mau, mikau mian terawat di, eh, orang itu mengai. Senar tadi nak kami rasa, senar tadi kami tadi langsung mai, ya, ini mian dim. Kerana itu zaman kita, semua kita nak wujud nanti, mesti. Itu sudah sangat wujud ya, mana dia sih memang, mungkin orang sih dan sih lelai orang sih, rumah kau beri. Tapi mana tadi dah rumah kau beri, dan nanti dia sih ya, ya tu sahij. Asyik mian, ya, ya tu kami dah latihan. Mereka orang lojut dah mewah lagi dah dah, jodoh muka biru dah tu. Idu lah cium jodoh mungkin ada orang lihat kau ni. Mereka yang cium jodoh dia mewah tu, ni dia lagi bawa dah sih kau. Idu dapat sih dah muka biru jangan masuk naik kau jadi. Naa mana ram pi jalan apa, mana ram bagi ni nak kau. Baru ya dah itu bawa tu itu yang dah dah lagi. Naa mewah tu tunggu lagi jangan biru ikan rau sih. Bono ame dah uang baru dah itu tu dapat sih dah bawa jadi. Bagaimana mana ram apa mimi, mimi kau lah kau.Dagang bidana wa mimi apa ulang, dagang badan wa mimi aku ulang, dagang bagi ini wa mimi nama ulang na beri ya mungkin juga. Ayo itu mengai, dada rada nak kami rada rada kami ni, tapi yang semua ayi. Doa doa rada muka mengai kami rada mesti lewa kondo. Dengan aku lulu lulu ke cimau dah dah jang, senada nama ni, saya sudah jadah rupin, biar tak kisah aku jadah rupin dah lebih dah dah jang.Tada rada mi tu mi ada mai itu dapat jual semua kok jauh dia tu jauh. Ada dah muka mana itu soy amat. Asyik mi amai nasi dah jual dah musuh ya mian gua bayar mana dia. Penjaja mian jual jangan soal anak penjaja lawan gua. Mian dia bayar itu. Ada dah muka mi anak dia pun jual nasi lese kau ini. Tuh kamera penjaja dia tu mi penjaja lawan penjaja tu apa lawan sebab buat ini nanti itu aje. Tuh penjaja lawan penjaja tu apa gua penjaja tu kan nuada mian jauh.你张学他妈学啥比的咱妈，有他们嘛没他们卡有个做人那个就是不难都领悟到，但是领悟到我这都上万块钱，我这都一说的那都剩下别的干活，底下培养人没有偏的，别的都还得洗掉。俺们下面干部的在那边在那在那没钱人嘞，年数啊都俺们这要的啊月都比他们多啊，卡啥押金的等等，俺的两大级别俺就走到我们卡啥在那不呢？来两年没搞毕业都没养活钱，多多钱。都看不你在哪面的，有嘛都有在哪等一道出家都多阿些，大姑都冤个奶奶。都看不你在哪啊，木楼安东啊，哪都的连不起工。看不你在哪的木下了，大家都是跟木工哪能搞那个上当月。但你把那土也别个啥子比哪些啊？阿公啊，印度在土看那哪些？你没呀？你那个话，印度来奶奶他们在哪都的连着你阿些？
Ain do wen gao do na de wen gao la do na chin de tha min wa go chi ye ma ya de tha min gao be. Ga ma ni za la tha min de nga go phe ya yu chi yu na go ma kha be lin twa yi. Kho do de nyin na chang ga ba do na do go le yong kho ye. Na chin de nan na zo zo ga le na chin de na go ma min na da kho do de kho do kho yu da chi kho di le ya le. Ga ma ni za na la yo se ya. Ga ma ni za na da do chin ga ye chin ga ma ni za na na do go be la wo so yi. Na do de ain do wen gao mi ma ho gong la wo ga ma ni za na de so yi. Ten ten ga na ro ကာမနိသနာသည်ရထောသောဖြစ်သောဤသင်ဤကတဲ့ဟောသောမင်းတမန်ဤလာလို့နွားရှင်သည်ဆိုရထောသနာပေါ်တဲ့သုံးတကူသောအကြောင်းကြောက်စီရကိုလောအိုးကြောင်းကိုလောပြစ်စာဤကတဲ့ဟောသောမင်းတမန်ဤလာလို့ဆိုသည်ရှိသောအကျဉ်းသုံးသည်မှာထောသူကရာဇတံကိုအကြောင်းပြထောကြောင့်ဟောသောကာမနိသနာသည်မေအမေဟူသောစကားကိုကြားလင်ထွေကာမနိသနာသည်နွားရှင်တို့ကမြို့မင်းရဲ့မြို့သောသွားလက်ပြစ်ရှိသောအဆွေခမွေနေရာပြသောသောတကူသောဤကုန်းရွာသို့ကြောက်
ဒီကနေ့ကခေါ်တော့မေတ္တမန်လေးဟူလာတော့ကာမဏိသန္တာကိုခေါ်ရွှေထွက်ရေးဒုက္ခမတဲ့နှစ်ယောက်ဆိုသူတို့ဒီကာမဏိသန္တာကိုဟိုအလဲနေထားရေးသွားကုန်ဒုက္ခနဲ့တကူသောရွာတကနဲ့တယောက်သောမြင်းထင်းသည်မြင်းကိုလဲစင်သောကမတတ်နိုင်မြင်းသည်ကာမဏိသန္တာရဲ့တန်သူသွားရေနေ့ဒီကာမဏိသန္တာကိုမြင်းဦးကြီးကာမဏိသန္တာထိုးမြင်းကိုတော့တော့ခုပြင်းစားလဲပြစ်ခတ်ရေလဲလာစီပါလို့ဆိုရေကာမဏိသန္တာဒီတကူ
ကောင်းတာမင်းတမန်လေးကိုဆိုရွေးကြွေးဘောကမင်းစံနာကိုလူသုံးယောက်ကိုသုံးယောက်ကသာသူတို့ဆောင်ယူအကောင်းကြီးတဲ့အေးသူတို့အတင်းငါကိုမင်းအပြောက်လက်တဲ့ငါးတဲ့နွားဘိုးကိုလည်းမပင်နဲ့ကိုကြလက်ရောက်လက်ဘဲမပင်နဲ့အနေမြင်းဘိုးကဘဲမှာကြအနေထုတ်ကြောင့်သေခြင်းဒီသားလည်းကောင်းမြေဟူကြံရဲ့ကြံပြီးသွားတဲ့လမ်းခေကြတော့ခကြီးနဲ့အနားနိုင်လျင်တပတ်မှာပြတော့ကမ်းစီတော့တကူတော့တောင်းကိုမြင့်ထိုးတော
ကောင်းတော်ရဲ့ကမ္ဘာပြန်နံပါပြန်ခုံစစ်လာတော့ဖြာရသမားကြောဝေါ်နိုင်ကြဖြာရသမားတွေကြတဲ့နဲ့တမန်အတ္တကုံညင်းတို့ကြကမ္မနိဇန်သာရက်လျက်နေဖြာရသမားတွေကြတဲ့သင်္ကန်း၅ရာဖတ်တဲ့ခုတူဒီအင်းကဤကနဲ့ဟောတာမေတ္တမန်ဒီဥစေကမ္မနိဇန်နာကိုလက်လက်ကမ်းချုံမှထားစေဤမြို့ကတော့နေဥစေဒီဥဒင်း၅ရာဖတ်တော့ကုတူဒီဥစေထောကမသာကမ္မနိဇန်နာကလည်းနဲ့တိုင်း၄ရာကုံသာသူတို့ဒီချမ်းရည်
Abai tu tuan ni umai ya, mengo pumi ni tuan tuan susu si tuan. Puyi di ni sini mengo pumi ni dah jenau di umai ya. Nanti sekarang abai lo, saung malu si, saung awu susu dah jenau di sini. Bagi dia ada sini lah, usah je saya ni tu tuan. Jaga kengi, jaga tu mahu saya di bepiao tu jaga di mulai suai di mulai pi. Kau tu pi ya ni, ajaran tu si dengan tu mengo mesti balo. Mesti banyak si dah ni apa si tu lah. Mesti nanti sekarang aku depan jenau abai susu balo tu, kami ni sana di kau mibu kengi. ทุนน่ะใช่มั้ยกูต้องยวนน่ะแต่ยอดตัวพี่ได้มาที่กรรมนิสานะก็มีอุ้ยกรรมนิสานะไปตัวตัวอันนี้ก็มีงบพุ่มยาต้องหาตัวของสุดที่สุดแล้วไม่ได้เป็นยาที่จะเจ้าหน้าที่จะได้สังเกตว่าสองมาแล้วก็สวยสินะเจ้าหน้าที่มีอาสาสมัครเข้าไปยังไงฉันก็ต้องมุกกลัวโมกุมยาเลยมั้ยเจ้าหน้าที่ลาดตระเวนยอดตัวดูมยาเลยมั้ยสิผู้ต้องการอาจารย์ตัวนี้ไม่ก็ไม่ได้พังยาเจ้าหน้าที่ลาดตระเวนยอดตัวดูมยาเลยมั้ยสิผู้ต้องการอาจารย์ตัวนี้
င်းငါလည်းမရဏထုတ်သောဖြစ်ရတဲ့အကြောင်းအတို့နေဦးမင်းငုံမေရတပန်းပြန်ကျွန်တော်ပြောဆိုပါလို့ဆိုရင်ထို့နောက်ရှေ့သို့သွားရင်လမ်းခရီးလမ်းမှာတကူသောတောင်းပို့နေသောမွေဒီကာမဏိဇန္ဒာကိုမြင်၍ဦးရီကာမဏိဇန္ဒာဘယ်သို့သွားရနေဦးမေရမင်းငုံဖူးမြန်သောငါသွားရုံဆိုသည်ရှိသောမင်းသည်ပညာရှိသောတရေသာကိုဆောင်းပါလို့ဆိုအစားဆန်းသောငါသွားသောကာလနဲ့ဆာမို့သောကိုညို့သောကိုရှိလျက်တောင်းပို့မှာထွက်လာသောကိုသည်ပြန်မပြည့်သေးကိုကိုငလည်းညွန်းချင်းသဖြင့်ထွက်ရ၏အစာစားရင်လာလက်တော်ကဝါလင်းပြည့်ပြောသောကိုရှိသည်တွင်နာပါကိုမတိစေပါအစောရလင်းဝင်နိုင်ခေါ်တော်ပြရတဲ့အကြောင်းအတို့နေဦးမင်းကိုမေးကျွန်တော်ပြောဆိုပါလို့ဆိုရင်ထိုနာမှာရှိသောတကောင်သောတမင်းဒီကာမဏိဇန္ဒာကိုမြေရှိသူသားလည်းမေးအကျွန်တော်တို့တပါးသောရနဲ့မြတ်ကိုစားခြင်းကမရဏတကူသောတဲ့မင်းရဲ့နဲ့လည်းမြတ်ကိုစားနိုင်
ဖို့သောပြန်အကြောင်းအတော်နေကိုမင်းကိုမေးပါလို့ဆိုရင်ဖို့နာမှာရှိတော့တာပဲတကောင်တော့တကောင်တော့ခါဒီကမြစ်စန္ဒကိုမြည်ရရှိဒူသားလည်းမေးအကျွန်တော်တို့တခုတော့တောင်ဖို့ချင်ရနိုင်လည်းရုံနေရတွုံတဲ့ရနေတဲ့ဘက်တွုံချင်းငါဆွမ်းနိုင်ကျင်းတော်ရနေနေရတွုံတော်ကနေတဲ့ဘက်တွုံချင်းငါမဆွမ်းနိုင်ထို့သောဖြစ်ရတဲ့အကြောင်းအတော်နေကိုမင်းကိုမေးပါလို့ဆိုရင်ထို့နောက်ရှေ့တော်သားရဲ့တခုတော့ရောကတော်န
ตัวเนี่ยอาจารย์อดอเนี่ยเมงโกเมบาละโซยโทมะนาวะตะกาตะกาตัวนกาเมนเนี่ยกามนิสานาเมยเสดูดาเลยเมยเมนดีปัญญาสิตะเรเช่นน่ะอีเยกาว่าเยดีจีญาสิ้นเนี่ยเดี๋ยวโทมูอ่านาวิหมอจีหมอเดไม่ใช่โทตะพี่อาจารย์อดอนิโอเมงโกเมบาละโซยโทนามาเชื่อได้เมยเนี่ยปิดตะกูตัวอย่างน่ะเนกงตัวเยอะตะกามนิสานาเมยเสดูดาเลยเมย เมนดีปัญญาสิตระสินน่ะอิยะยะวัตติติจิงกะระติโชกังตะคุจะคุตะคุมูกาอ้อสามัจฉิติภิกขุโนโตภิยานะอาจารย์อตุนิโอเมงโกเมบาละโซกังโทนามาจิตตะตะยะญุระกานิตะคุตะสะยะเนปุณณะลุลิงกะระติงกามนิสันนะโกเมอะสินกามนิสันนะเบโตตวานิโอเมยะมัยยะตันตะตวานโซจะโทโตภิเลยงาระยะสังฆาโกยุยตวานะงาระวะสินน่ะเตยะตะเบเรณีเทยะคุตะมูกาก้วยตออุนะ เยมาริตะกะโตเตยะตะเบเรณีมะริอะไมกะโตภิโทโตภิยะเนอาจารย์อตุนิโอเมงโกเมบาละโซยอีกะอเมเสรเวดีกามนิสันนะเสวะตะตะเนตะวิเมเมนทันโตตวายเมหะเตยะซุนภะยะยะเนนีนวาสินดีกามนิสันนะโกเมเมนทันโตจึงเมนดีกามนิสันนะโกเมเนนติเอตุติงายขมิรอเมอะโลเยดีงาโตโกชิยะซองเทงจองบุอีญะละโตกาละบะละเบยะเนนีตะนิวจะโอกามนิสันนะอีญะละโตกาละบะละเบยะเนเลนเนลิตะนิ จามิซาดะกาละมาซะยไม่ตุยะเบยะเบยะกฤษะจองลาตะนิอยู่ซอยอาเซียนเมียนเมียไม่หนอมูละห่มมาเมยตะนอดิคําแม่รอมินีนะยอลาดอมูดีมาซะบิซันนัมปุตโตตวายแลเลาะยะอัตตะมวยโทซันนัมปุตมะอาจารย์นอกก็อียาวจาเนนัวมูฮูดาอาจารย์จองเมตะมันก็เปียเซียนเมียนเมียตุยะทานตอดออาทานตอจารย์ก็ค้องซองบาอยู่เลยมาค้องซองอะดิจาเต็นๆมะลายาค้องซองดาผิดดีดาเลยก้องเมยยะคู่ขาในงาติ้งก็มินญิงงายะบิติ้งก็ค้องซองดายอกจาเปมานิอยู่เมย เมนดีเมอะเซเมเมียอีตุดาเลนดูโซยอะเซยอกจางาด้วยสันดะตะมันโกปิฎาตุติมันตะละอุเมยอะเซเมนญิมันเมยอุเลยอะเบจองตะมันปิฎาเนเมอะเซเมยอีสันดะเตยะจะนะยิหนัวนักกองโตก็จะนะวามะเปพ่อจองตะมันโกปิฎาเลยสันดะมันตะละอุเมยอะเซเมเมียอะจะนะต้องมันมาอีโทสกาโกนาดอมูบาฮูโซยอะลอซอดาจองโกเลยอะโทสกาโกจะเมนดีนัวเซวาอะเซนเนยไอ้งโกวินโตนัวโตโกมินตะละอุเมยอะเซเมเมียมะเมียนหูเลยอะ อาเซงะโกอาราธามุกะเมญญีเปียวโซจองตุเรสกาตังโกเตมะจะกุตะละมะซาโซละโซยอาเซงเมญญะเมญญีมันเปียวโซยเมญญีสานดะเตนนวาโดมะอัตติยะဖြစ်จองละยอทายอยอจาติกาเมญเลยะเมญเลยะเลมะเมญโหมุทาวาระโกโซยโทจองเตมะเลยเมมุซ้องโลยเมมุซ้องละอียอกจาเลมะยะอีอะเมสิโกทอกยเตนนวาโบโกนะซะ 4 ตะบยาโดเปวุโซละตอนวาเซงโกอะปะโตทอกจองนวาเซนนิเมญซิโดโกทอกอะกงติจิจอง นาซะอะเลตะบยาโดยะเบมุอะเนกามนิสันนายะอะชิเยนะชิโกยะอะสิงกามนิสันนะนวาโกตะบยาโดยะเลเปยเปยติเลยะบาซาตะบยาโดยะเลเปยถั่วเปยเลยโทนามะนะยองยะผิดะอะมุเตยะอะสิงเมญะอิสันนะจะตะเนมะยาโกตะยิโกงโกจะเซยุเลยะสันนะมันตะโลเมญะเมนดีเมญะตะมะนาดอมูโลผู้ซอยโทอะลองซงโกชะยิกามนิสันนะติเลยะดวากามนิสันนะโกเมนเตเตนอีตุยมะยาโกตะยิโกงโกจะเซยตะโลเม อาเซมัญญะมะจะเซบาวกามนิสันนะตะละอาเซยอกจาสันนายตะยโกงโกจะเซติยะภิกขุเปญอันตองาตินติตะไนตะละอุเมนโซยอาเซมัญญะมะตะไนมาวะเดยะคุอะตอปิรุตะนิหุเมนโซยอาเซมัญญะอาจารย์ตะโกจาจิงาอะเตงโหเดยะสินสะสานะโพธะปิเลตินติตุยมะยาโกเตนไนทาอะจิงคะไนตาพวายโพกานะเลซาวยอีตุอะเปโลโซยโทอะมุติเลกามนิสันนะเซโรโกชิโกอะเซอาเซซานะอะเซนเดจะนะเอ็งโนมะเผ็ดซีบาเลวะตะบยาโกเปยปิ ထိုနာသုံးယောက်ပြပြသားမှုတွေတိုင်းမြတ်သောမင်းကြီးအီဆန္ဒတွေမြင့်ကြီးချေနိုင်ပြက်ခါရဲ့မြင့်ကြီးချေကိုချိုးယူလျာရင်စန္ဒမန္တလောက်မင်းကြီးမြတ်သောမင်းကြီးမလာတော်မူပါလို့ဆိုရင်ဘာမင်းစန္ဒရဲ့အလုံးစုံသောအကြောင်းကိုအကျဲအပြင်လဲသူစကားကိုကြရင်မင်းကြီးမြင်နိုင်ကုန်အချင်းအသင်းကြီးမြင့်ကိုပြပြန်လဲစေလို့ဆိုတော်လို့မြင်ရှင်မင်းကြီးမဆိုးဘူးလျာရင်မင်းကြီးဒီတကယ်တမ်းမြင်တာဆိုပေးလို့လျာရ
Asyik zana jenis siapa macam macam barang kami ni zana dapat ada biaya mulai bi.
ထိုနာဖြာရသမိုင်းလူနေဖြာရသမိုင်းတဲ့မြန်သောမင်းကြီးစန္ဒအီစန္ဒရဲ့ကျွန်တော်ရဲ့အဖအကိုတတ်တော်ခိုးသူတွေကိုလျှောက်စန္ဒမန္တလောမင်းကြီးတဲ့အရှင်မင်းကြီးနားတော်မူပါလောဆိုရယ်ကောင်မင်းကြီးစန္ဒတို့အကြောင်းကိုလည်းတရားကျင်လျှောက်ဒုက္ခမင်းကြီးတောင်းရသမိုင်းရကွာတို့ပြုတဲ့တန်းနေဦးမင်းမြန်သောမင်းကြီးကျွန်တော်အဖအကိုရာချင်းကားတင်လျှောက်အရှင်စန္ဒမင်းရဲ့အဖအကိုရာချင်းကားတင်လေးပြီးတော့သ
ဤကဆုံးဖြတ်ချက်အဖြစ်လေးကိုတင်ဟာမင်းသာနာတိတရားနာရွေနဲ့သာသစီလေအမေငေါမြတ်တော်မင်းကြီးမင်းကြီးထမ်းတော်သောအချုပ်နာတို့ရဲ့တရင်စကားကိုမှားလိုက်ဘောတရင်စကားလျောက်ပါကောင်းအောင်ဆန္ဒလျောက်လို့ဆိုမြင်တဲ့စကားကိုအစားပြေနောက်မှာရှေ့တို့ပြန်တော့အစင်အားပြန်တပါးစီတဲ့စကားကိုလည်းမြင်တဲ့အစင်သဖြင့်ဖြစ်ဤအတော့ဖြစ်တဲ့နေ့မှာရှေ့ဥသာပါရမတရင်စကားကိုကြရဲ့ရှေ့၌ ဘောနာလိုလင်းတို့ကြရသားလည်းအရာမှာလည်းဘေးရင်တော့သရဲဇေကုံစင်အာယုန်ဒီတိုင်ထိုးတဲ့ဘောနာလိုလင်းတို့ဟာသင်တိုင်းတရားနဲ့ဘေးတော်စီမပြဘူးယခုတမောတော့ဘောနာလိုလင်းနေရတာအချိန်မဲ့တော့လည်းကြက်သေးရှိခိုးကြတဲ့အလွန်စောစောမှုလည်းတွင်းအလင်းလင်းမှလည်းတွင်းအလွန်စောစောတွင်းတော့ကြတဲ့တရားဘေးရင်ကိုသရဲဇေကုံသာဘောနာတို့အဲ့ချင်းချင်းလက်ကြောင်သရဲဇေကုံမပြမှုရဲ့ဒါလည်းတပန်းပြန်အိပ်ပြန်ကုန်အာလုံ
ကျွန်တော်လည်းကတိုင်းပရိကံလုံးလာပြပါဒီသားလင်းဖြစ်ကုန်သခုံးမှာရတရားကိုလွတ်ရမပြပါဒါမကလုံးလာပြကိုလည်းအရန်ဖြစ်တာတည်တည်ချင်းငယ်ကိုဘာကားတော့ပဲဆွမ်းမေးအတုံးအတုံးယူခြင်းဟူသောလက်ဆောင်ပေးခြင်းယူခြင်းဟူသောမိစားဇီဝပြအတ္တမွေးကြခွင့်ထို့ကြောင့်ထိုရတဲ့တော်တည်တည်ချင်းငယ်တို့ဒီမချိုးကုန်ထိုရတဲ့တော်ရဲ့ရှင်းလာတော့ရန်တရားနဲ့လုံးလာပြကိုတပန်းတို့ရတဲ့တော်ပါတည်တည်ချင်းငယ်
ตัวนั้นก็ได้เรื่องราวจากทุนนักการเมืองที่เช่นเนี่ยใครอยากดูจากทุนนักการเมืองแล้วเช่นเนี่ยใครอยากดูจากนักการเราที่เจดีนักการเราเจดีน่ะทุนนักการเราเจดีเช่นนั้นก็ต้องเนี่ยเป็นองค์การเจดีที่ฟังจริงแล้วต้องใช่แล้วก็มาดูเรื่องราวจากทุนโยกตัวนั้นที่เสียหายแล้วเขาคิดว่าเราจะโดนโมกษ์สั่งจากคนเขาจะรู้จักแบบนั้นปุ๊บแล้วนักการเราจะโดนโมกษ์สั่งจากคนก็ปุ๊บเนี่ยแต่ว่ามีตัวหลายอย่างที่พิจารณาไม่ใช่เป็นอย่างเดียวพิจารณา จากนั้นมันได้รู้จักจากนั้นเราได้รู้จักว่าสังขารเจ้าของผู้เป็นแต่ว่ามีตัวหลายอย่างที่พิจารณาไม่ใช่เป็นอย่างเดียวพิจารณาเจ้ากุศลนั้นมันได้รู้จักจากนั้นเราได้รู้จักว่าสังขารเจ้าของผู้เป็นแต่ว่ามีตัวหลายอย่างที่พิจารณาไม่ใช่เป็นอย่างเดียวพิจารณา นี่ถูกเจ้าอยู่เจ้าอยู่ว่าไงปุ๊บแล้วจุดนั้นเจ้าก็เดินซาแล้วสิคนก็มีอะไรเดินซาอยู่ใจอาจจะต้องมันมวยดีในทุกทางมันจีจ้าต่อเชื่อดีจีทุกมวยดีทุกเชื่อสั่งเรียนได้ยากอ่ะถ้าต้องการเอาใจเนี่ยมันมาต่อรอบอาเป็นกูเลยอยู่สบายดีกันยี่เหลี่ยเลยอาซาอาซาดีเลยก็เอาใจนั่นเชื่อใจมันก็มันจะเล่นยังไงวันทุกเชื่อเราก็ทบไปเดินอยู่แล้วสิเชื่อกูมีอะไรเดินซาก็เอาใจ ทุกอย่างไม่มาเลยเนี่ยไม่มาเลยว่าจะว่าจะคุยตัวอย่างนั้นแต่ยาวเล่นเล่นอะไรที่สุดทุกเมื่อมาเลยทุกอย่างเล่นโอ้ไม่ทุกอย่างเล่นชุดเดียวเล่นไอ้นั่นเนี่ยต้องทำอะไรนั่นอยู่ไม่มาเลยผมยังจะเอาตัวแต่ยาวเล่นไอ้นั่นเนี่ยต้องอย่างนี้ไม่มาเลยไอ้นั่นเนี่ยต้องอย่างนี้แต่บางแต่ยาวเล่นโอ้ไม่เล่นไอ้ตัวแต่ยาวเล่นไอ้ตัวเล่นทุกเมื่อมาไม่สิ่งที่อาจจะกูจะเล่นไอ้นั่นได้เล่นได้แต่โอ้ไม่พันยา เดี๋ยวตอนนี้ไม่ใช่ที่ช่วยทำมาไม่เลี้ยวที่ยังต้องการเดี๋ยวไม่มาสู้เลยกูมีอะไรเดี๋ยวเราจะทบทวนตามมาดีสินะเดี๋ยวตอนนี้เรามาข้าก็จะทบข้าก็ไม่จริงเว้ยแต่บ้านเดี๋ยวเรามาข้าก็ไม่ยุ่งทุกอย่างทบทวนตามมาสินะข้าดีมีอะไรก็ต้องมุ่งกันไม่มีแต่บอกก็สิเดี๋ยวตอนนี้เรามาข้าก็อยู่เยอะทุกอย่างทบทวนตามมาข้าดีไม่มีตรงเดี๋ยวตอนนี้ทบทวนตามมาก็ไม่ต้องมีแต่บอกนะก็ยินยันสินะดูตาเลยสินะเดี๋ยวไม่มีแต่บอ
ဒီကအဖြစ်ဆယ်လွားတယ်
อีโตโกกามณีสนะอิญญะละตะตะเรนสะโกเมหาจะเลยเมนิมิมิปัญญาเปนเนาะสงสะตะเรนสะกะโตก็แต่บัญญุพะยาก็เปียตะกามณีสนะอะญะสะองค์สาก็ไปโกกามณีสนะเนียยาอยู่ว่าโกกามณีสนะอะตะเลยอะญะต้องไปเจียนเปิละไลโกกามณีสนะจุมาเลยพะยาลองนี่ไปอะตะเรนสะกะโกปุณณะโหลเลยยะติณะกะเมยกะโซณัตตวะจายคายเนี่ยองค์สาก็ตะเมอะญะสะยะนะตะเมมาปะโหยะเมหาปะโหปุเสมวยเนียมาตองโมโหดิองค์สาก็อยู่ โยธาไม่มาปิระธรรมมาย้วาธรรมมาเมสุธาอัมมะเพียงดาเลนตะเรสะกะอุจายะญาซอชัญญะเพียงย้วาโตตะอัตตะสงดีเวกาอะเลยตะเลยอาราธามุกะเมนติเลดานาซะยิตะก้อมุกะเพียงอัตตะอัตตะยะซงนะนัตปิโซลายดาเวนโยมญัสวาพะยาติยานโตงาพะยาติกะโยคานะตะเลยจีโตปัญญาชีโตเมสินะเลปัญญาชีติตะเลยดิโลกะมุเพียงอิธรรมะเดสนาโหสอนะติสาโรปะระโมยิติสาโรปะระโมติสารโรปะระโมติสงนะ ญาณะตวาระมะทาระอนาคญาณะเพียงตัปปัญญุญะสาวะเพียงตัตตะโรปองโรมุนุมุกะสกุกะอานันทะเถระวะกามณีสันนาภิวังกาพะยะเถระวะอาราธามุกะภิวุภิวิโตสักโกปองโรมุยเตยาจินเลเตยาชินมันเมเตยาสังเอสวาปิติยาติกะนิบาวะชิโอสาวะตะเถงกะบาวะนะขนะก้อเดปิยาปิยากามณีสันนาสาภิวิเอสวาระนันติยาติกะนิบาวะชิโอสาวะตะเถงกะบาวะนะสิกุญะเพยะมันดาตุสะติน นั่นในนวาตโลกะโหสงมาธรรมนตะเป็นญุญญะสวาพะยาติยาวาดาสันนิมาตุริยาสายิต้องการาบะเมนตัสสาเสยะตองอิมันดาตุสะโหเสรงจรณะตะเรซอนะดาเมนตาธนาโรณะญิงเวตอยานะบะโหจองเปียวโรมะทุยานิตาวุฒิปิณัยสงฆะวนิยะตัสสาเสยะตะเตยะตะมิมะโหมิเยตาธนาโรณะญิงเวตะเรโลกะยานะติโลยานโหตะยะตะเมนโตสายะพุทธอจีโตญะสวาพะยาอิยะนิตาธนาโรณะญิงเวอยู่ญะสวาพะยาปะโหตะเป็นญุญญะสวาพะยาติ ยามเป็นนี่ก็ญิ้งเหวดอุติมมันตะละก็ไม่ได้พ้นออกจิตอาเสมยามาเมนารเลอะติยามเตนเนี่ยเบยคานะไอ้นั่นนี่แหละตนาก็ปิเสจังกาตะไนละตะนี่อีกามะตนามีก็ตมุตระกะเกตุปิเสจังกามะตะกองชิเมนโนติจ้องไงนะทองชายาจิตอจุนญีเลจนะสัจจะวะเรเมอะภิโกปิยลุอะชายาเมสรุมาเรนัปปินาเมอะภิโกปิยดาวนะนัปปินาต้องเจชายาก็ตะจาเมนุเนียะเนี่ยนะเมอะภิโกปิยแลมิมีกามะตนาก็ปิเสจังกามะตะไนมันตะไนก็นี่ดาเลยตะโก เตนติกากามรณะโหอเปยคานะปิสิณัยลันตะนิโหมิณะมะเตโกสร้างน้อมมุยญาณโนโดนเลยปิ๊ดกะบาวนะมหาตมตะมีโดเมนติเมนปิยะโทมิตากะโรสะมีโทมิตากะวะระโรสะมีโทมิตากะกัลยาณะมีโทมิตากะวะระกัลยาณะมีโทมิตาอุปัตตระมีโทมิตากะมันดาโตมีมันดาโตมีโดเมนติยะรณะคุณะบะระกูเลบะเนี่ยปิ๊ดสัจจะวะเรเมยะผิดโกปิ๊ดมันดาโตมะเนลาวะละกูกะเลไล่อะละเพียงขะอะโตกาละเนี่ยก้องเกมานั่นไหนผิดโต โม่แก่ตัวปัสสะปมานะยรณะคนบะโมโหยวาสิโหมันดาโตเมนอิโตตะบอยอ่ําเวตะยะจิติอ่ําเวตะยะตัวลูติภิโหมันดาโตเมนอเนเสตองเลดองตัวกาละบะลงตุงไกกะซาเช่นเพียงกะไดอเนเสตองเลดองตัวกาละบะลงเอเซเมนภิโกภิอเนเสตองเลดองสัจจะวะเรเมนภิโกภิอัตตปมานะกะอะเป็นเสียดันไหนชื่อโหมันดาโตเมนตะเนตะเนกามะรณะโหภิเสจิงงามะตะนัยยิ่งเวตัวสัญญาโหภิโดกามะตะตัวญะโตเมน อาเบยจังญิงเวตะเนโหเมกอยก้องมุยอะซวนอะเปญจิติจิโตไอ้เมยอะเพชดีอะเบยเมมะเปียวบาหลอกเบอะเปญมีซายะเนมุยเลียวบาหิตะเนมันดาโรเมนเนมัตโตโกเมเมียตอเมเนนัปปิติมุยเลียวบาชิโหเลียวกองยโคมันดาโตสัจจาเมเนสัจจายรณะโกเยเพียงเพียงปะริตะเนโนสรุมาระนัปปิโตตวายโทวะมันดาโตสัจจาเมเนเลียวอะซวนสรุมาระนัมเมโนเตนัปปะนะนันดาโรเพียงละซวยกงเลยะคายีวุโจซองเยมันดาโตเมงอยวยสรุมาระนัปปิโตตอเวนัมเมยเปกโกเปกองยมิมิปะริตะเปียงชายะเล สรุปมาเรนนับยินะมันดาโตเมนเมนอยู่ซึ่งสีซอดอกกาลาติลงยโหมันดาโตเมนสรุปมาเรนนับยินะละตะนาโกปิเสจังมาซวนในกาญิงเวตอชินยาโกปะสรุปมาเรนนับเมนิเลียวโตติเมตอเมนิอะเบยอญิงเวรอมุตะนิโหเมยองยอะเบยยะไนติเลสรุปมาเรนนับยิดะตายะตายะตะนิสรุปมาเรนนับเมนิเลียวโตโหมันดาโตเมนิเมยเมตอเมนิอะจันโนโตตุระบาเรอะละวะเจปะริตะเปญดาบาลินานับยิมุเลียวบะสีโหสรุปมาเรนนับเมนิเลียวโตติโซง มันดาโตเมนิสัจจายรณะโกจีเพียงมิมิปริตตะอัจฉัญญะละยะดาวะรินทาโตเสชุตะอิโทกะมันดาโตเมนะตะจามินทีนัปปะนันนะตาละซั่วเลยนาบ้องฉันละขะยิโหจะเดมันดาโตเมนโกละไนกายะเมตโตเมนิอีโตจั่วรอมุละนาบ้องฉันละมันดาโตเมนทีตวาสังกาละปาสิยรณะสัจจายรณะโกเยปริตตะเนตะวะลุปิโตตะเยมโยตึนโตวินตะจามินทีมันดาโตเมนโกดาวะรินทาโตตะนัปปิโกเนนัสสุสุยะนัมเมนิโกอะภิโกอะเลไนปายิเปยโทกะมะตะ เมนมาโรเดเมนอยู่ก่อนอีโตกาละโลตะตะจามินต้องเสบงการิ6ตันนิดโตโกกงเสยสุริตะบาตะตะจามินนี้ဖြစ်လာတို့ตะจาดีလဲနတ်ပြီကိုပြည့်စုတဲ့ဤတော့တော့နေပြ3ချိန်600ကုန်သောတရားတို့သည်စုတွေကိုမန္တာတို့မင်းတွေကလူဤကိုပြင့်သားတဲ့နတ်မင်းရဖြစ်ကိုပြည့်
Itu kala nona doro mana doro, ada yang dia non lah yang kamar nanti dia tu nama nado mana. Tapi ada macam dia, macam dia tu jago tu, ikarai macam itu ngaji awam, jadi sih. Ajaran dia tu jangan kita tahu nama mana yang dia nama ni dia apa sih dia, jangan dia tu jang. Mana doro, ayuh dengar ada soal, ujian dia ada kau tu tu, luar itu mesti dia. Nabi ni, nabi sih kau, tuah kau nabi mana yang jadi ujian tu, tapi ujian ni mana doro ni lala dia, jadi kau memang tu ajar lah, memang ni lala. อีอุยเนี่ยเล่นเนี่ยก็แค่เดี๋ยวมาดามเมนดี้มาดามตัวเอเชียนี่เอ้ยอามาดามเนี่ยตัวมันเอเชียนไม่ดีน่าพูดอะไรเป็นตัวพี่ตัวใหญ่เนี่ยเมนเดี๋ยวดีง่ายน่ากันแล้วมาดามเมนดี้จงเงินเราใช้ยี่ตัวจงยี่เลี้ยงเราอีสักจะว่าเรื่องไม่อยากเชื่อกูพี่ชีวิตเราต้องการอะไรสักรูมาเรียนนั่นเองไม่อยากเชื่อกูพี่ต้องใช้ช่วยเราต้องจ่ายเราอันนั้นประมาณน่ะดาวน์นั่นนั่นพี่น่ะไม่อยากเชื่อกูแต่น่ากูไม่พี่เสียนั่งหูสุดเด็ดเดี่ยวอ
Yawadasanima, Duria, Bariarani, Dida, Boni, Virosana. Nariva, Dada, Mandaru, Yebana, but how we did. Nagabana, what then, a day, diga, medo, wait Abadara, Duka, Gama, Idi, Winyaya, Banido. Abi, David, Nagam, Radendo, Narikazadi. Nanakaya, Radori, Dama, Damura, Babago, the Gara, Horomwe. Sawadazinala, the Mayabe, Sanima, Duria, Lanido, the Bariarani, Mudam, Lele. We also not ten there on the line of the Dida Yasaminado Bandit Homagoin. That a great home, I dice it, but away Dida, the name of the Banas and the water is going. That we are long on the level of the Banad of the Manda to Manda to Sajami. Ah, that you know, Dida only going. Come and now with the night, Renacona Bao, the Mogos, the Gamma to Camarona. That is, only as in now with the Mizikama, Camaro, the Abandana, Maya, when we go to come. ญาติเราเสียยังอีดีโดบันดิโดเป็นญาติธรรมดาหมดน่ะครับดาบันญาติเราเบยดาบันดาเดวัญญาเดตอดุดาเป็นญาติญาติดาบันดาเทเวดูกาเมดูอะเป็นแน่นายดากามารุณัยโนเป็นละระเดมุลยอจึงหัวหน้าดิกิสะดิมะยาตานักขยาระดอไนบานะมุลยอจึงมุลยอดิหอดิพี่ดาบันญาติเราเบยอีดมะเดนาโกส่งน้อมมุยเตสารอเปยระเมซะโกป้องน้อมมุยเตสารอเปยระมุดิอะซ้องน่ะอานารณะญุงกะเตยตอดาปะดิโพนันดีตะบาซอมญาติซองตอญาณโนเตระตอดาปะดิโพไซซิโตตะจอกกอง เอโซซากอบ้องน้อมมวยเบโซซากอบ้องน้อมมวยนี่มวยวังงาเมียเดียนโลกมันดาดุสะจามิชิบิเอโซซากอบ้องน้อมมวยกามะระนาไลซาบาปิยามะชิไนเอโซบาปิยาติกะนิบะวะเซชิโซซาติงะบะวะไนชิคุเรปิยาบิซามันดาดุสะอะจิเดเอโซวะระนาติยาติกะนิบะวะชิโซซาติงะบะนะโกมะบะติริติวะสะติริดาวะสะซะดิมนานะนะวะซะโลกะโฮซงมาดาบะนะตะเบนยาซาบะนะยิมะตะวะยซาซะอิโตการะวะเมนดาซาเซนโด เอติริดาวะสะสะโกเซโรงเจ้าหน้าตะเรดอเรดอมะเสียอานันนามะริอะโกตะลามิมีเบียงงายะละมะปะซุงงายะโกตะลามิเนมะปะซุงงายะมีมะซุตะทองยะเจวุฑุวะเจ้ามีออดอมวยโหรอริออดุสะกานิบะตัตตะมะเมียวคูนาเสนะลาปิดีดาแลเนโนเลปิดาบารณะเตบิระเจมะระเมเตมีมีเตปะยาละติกาติตังเวปุณามินะเปียมีเมอะดอเนละเตริดาวะสะตะโรดาอุตามีโกเมโหติดาวะสะตะโรดาเตอะเสนตะเมอะยะโตยะละตะกะโตปีนะคะเซนดอตัตโตโกติน ไอ้นั่นเนี่ยมันมีบาตรเลยตีลงจริงเนาะมาเวก้ายาดอเสร็จสิจากาดอถอยตะยันอยู่ปิแล้วตอเต็มเนี่ยตะดิเลยอาหารอาชีอาหารอาชีดีพี่เนี่ยโทดีดาวะซะยะเตดิตอนั้นเนี่ยบารณะเตเมเป็ดซาระเตก็โคดูโรဖြတ်สิบารณะเตเมเนี่ยเป็ดซาระเตตัวตั้วยเสร็จทุ่งดาดอเสร็จตีไปมาจากาเมียดอสัญญาโกไหนสิเลยตะกุดอย่าเมียนาเปเปียดอไหนตอดีดานั้นน่ะอากาติริดาวะซะยะเตดิจีงายะจงงาตั้วยจองโตวินโทเมเนี่ยโทยะเตดิโรเนียอะยะดีหู เซมาเซเลเนโบยเมมะยายิงกะติพี่ต่อเยโกจิละดอมีเปยแจ่นแม่เนี่ยมันมีมั้ยเส้นญาอุน่ะเยรื่นก็มีเยคันตองกาโจโกโอโดโจโอโดก็มันมีเยยิงกะชิงก็ติคันตองกามัตตะนะยะกาซินเยวานะปัดตอโจโกอยู่เยเซงก็เยรื่นน่ะระโดเส้นเยชินะโจก็ไปโจเปลี่ยนเยรื่นโตตะซินเยโจมันมีละดอตัดอยู่อบอยมะซอโกโจซอมเปลี่ยนใส่เยดาบันตะซินเลยโดตะปัญญาเลยมันมีดีดาเลยพี่ เมื่อเสียแล้วเยโกเรียลงหมดเลยก็ยิงกันชิงก็เพื่อเตือนเด็กกองต่อเตือนพี่กูจังเลยเสียเรื่องต่อเสียโลจีได้ต่อยแต่บ้านแต่งต้องงานไม่ได้ไหนยากาโทรยืนนั่นได้เส้นที่แล้วก้องสาดเนี่ยต่อเส้นพี่ต่อจังแต่บ้านต้องมาทำเหมือนเมงโกจีเลียนเนี่ยพยายามลองดียาจันต่อกันเนี่ยตุ้ดีจริงอะไรต่อเสียงลาลาต่อเส้นก็มีเมลาดีพี่นั่นแหละใช่ไหมเจ้าว่าต่อเส้นที่ด่าเลยที่อาจารย์ตัวนี้หูเส้นยานี้ตัวต่อเส้นที่พยายามลองลาต่อพี่กูดีที่อะไรเอาไป
singa rosa, the singing chowdanza, hope she
เมื่อเดือนนั้นยาต้องยาบ้านพี่พยายามเราไม่มีเดือนตัวลาจึงต้องเอาเงินเงินเสียด้วยไม่ได้บ่บาร์ด้วยไม่มีอยู่นี่นะแต่แต่ก็เดือนนี้เราเลยไม่ลาจึงก็ไม่ใช่ไม่ได้มีตัววันนี้เลยพยายามเราเนี่ยลาวันเลยบารันนั้นได้พี่ตัวอุ้ยตัวเป็นนักพยองส่วนงานตัวเลยไม่ได้ก้าวตัวใจเมื่อเดือนเลี้ยงตัวนักมากกว่าไม่ใช่ไม่ได้จิตเราจะพยายามเราไม่ได้ปัจจุบันตัดสินใจคุยกันว่าสามวันต่อที่พิจารณาจะเป็นเรื่องนี้จะไม่มีผู้เสียด้วยอะไรก็พงไ
ကျွန်တော်တို့ရဲ့မင်းဒီတပတ်တော်ရတဲ့ကအလုံးလေးမြန်လို့ရတဲ့မင်းတို့ရဲ့ဗေမျိုးသားမှုကိုပြင်းနေနေ အရှင်တော်ဒီလမင်းကိုပြောဆိုပါကုန်လို့ဆိုကုန်အရှင်အရှင်မင်းဒီကောင်းမြေဝင်ကအမတ်တို့နေကမင်းတို့ချင်းကရေနိုင်မသာဝိဇာမယဝိဇာမယမတ်တိကေစီနဗန္နာဝောနောဗန္နာဒေတာယောအဋ္ဌကေနာဝန္ဒနာတိတိတေဝတိတိတဝဇောတေတန်ဒီကဘုံသတိအကပိန်တန်ဟုသောရှိသောဒီကရသမဟာရာဇာမြတ်တော်မင်းကြီးအိမအတိတိတဝဇာယတယကိစေသောနကသောဝိဇာမယအတ္တဖြင့်ပြည်တော်မူသည်နာအတိမရှိ เดดานนี่ก็ตองเว้ตองกว่ากันให้ตาตะติติตาเว้ซอติติตาวะซาเยติเตเตมินนี่นาบันนาวะอสวยมุ่ละมะหุเตเตมินนี่นอบันนาตายะกะซาบะสึกะมุ่ละมุอะราโตโตผิดเลยะเกณฑ์วะนะเบจองจะอักกะเป็งนังเมนโตอะตะทะนะทะเมวะโพสะติซายะตะนี่โตสกะโหจะเมนนี่ตาวะยะมองเป็ดตะนะโตตายะสึกโทยามะชุ่งตองงาอิเมยะต้อยะมะลาต้อเพกโกอ่องเมตะริยามีโลซะมอง အောင်မေမေကိုဆိုလာတဲ့ဒုက္ခနဲ့ငါဒီအယတေကိုမြတ်အတတ်ကိုရရအောင်ဆုံးသောအကြောင်းကိုပြောကြရအောင်။ငါရတဲ့ကိုပေးတော်သူတင်ငါရအထံသောရောက်သည်ရှိတော်မဲ့ပြေကိုပင်ကြသည်လို့ယတရားပြတော်ကျေးဇူးအား။လာရောသာပြုခြင်းကမတတ်နိုင်သေးဘူးဆိုရက်။အဘာသူမေရုဒ္ဓပါရာစီတ္တအေကတကတဝဝိဝနာတမေဘောရင်ဘန္တာရေကိစ္စကတတဗာနေ။တေနုဒတာရေတေနုဒတာရေဒုက္ခတံပရေတောဧတတကေစိနာဣဓာနုပတော။ ဝိသာရှင်သောဝိတရားစီဝါလောကံလာဘတော်တာရတိတ္တဝဆိုဒေထတာဘောကံဇာဇဇာထံသာရင်းကြောင်းသောဣန္ဒဂါရတော်ကိုစေတာတာစေတာအဘသူဘေးရန်တို့ကြောင့်ရုဒ္ဓပရိယာစီတတ္တဆက်ထိုးခြင်းမှာရှုံးသောဧကတအဘောမေတယောက်တိပြသောကိစ္စကတတရေတွင်တို့ကြောင့်ပင်ပန်းခြင်းတို့ရောက်သောမင်းကအယံဣရသိသင်ခေါ်ရကြောင့်သောဝိဝနာသမေရေမရှိသောတော့နဲ့ကတဝသနာခြင်းကိုပြေပါနေရေတွင်မှာဆေဟံသောငါဝိရိယနဲ့ရှင်သောလက်ကို ဘာသာရေကောင်းစွာပြည့်တေနာကရဏတော်ရှင်ရသည်လက်လန်းခြင်းဟူသောအကြောင်းကြောင့်ငါအာငါသည်ဒုက္ခတံပရိတောဒုက္ခသည်ဝိဉ္ဇဉ်အလျက်လဲဥဒ္ဒတာရေအထသို့တတ်နိုင်ဣဒ္ဒတာတို့တိရတော်ဝဇ္ဇာရသည်ကဲ့စေနာထုတ်ဆဲသောအကိစ္စအမှုဘောဖြင့်ဝိဒာယိနောဇမမိဝိဒယနိုင်ငံမှာဣဒာဇိဝလောကေဤလူပြည်တို့အနုပါတောတပန်လာရောက်ပြန်သည်အမေဖြစ်တိရတော်ဝဇ္ဇာဣဒာဝဇ္ဇာရသည်လာဘရဟောပစ္စည်းလေးပါ
ကိုလည်းရသတာပူဇော်ကြအောင်လို့ဣသောမင်းသင်ကောင်းငယ်အပြင်လားလာပြင်းကိုထင်းစေပြဖရာလာရင်ကိုကျေးဇူးကိုပြည့်စေဖရာလာရင်ကိုကျေးဇူးဒီလုံးဆုံးတော်သူဒီထင်းသည်ဖြစ်ဖရာလာလာမတန်ခါရာဒီလာအလုံးများတဲ့ထုတ်ကားမှာမတော်တည်လဲအဲ့ဒီစေမင်းဒီလောက်ကတပါးအမှတ်မိသားစုတွေလောက်မင်းကိုဆိုခြင်းကမဝင်သေးဖြစ်မင်းဒီဖရာလာရအောင်မနိုင်ဒီပဲအလိုပညာစိုက်တော့ကောင်းမှုတော့ကိုပြည့်ပြီနတ်ပြည်ကို
ဒီကနေ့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 
ောင်းမယ်ယဟန်တင်းဒီယခုခါရသားနဲ့လောလီသည်မောသောရှင်နာနဲ့လောလီဘုဒ္ဓသားနဲ့လောလီချင်းကြောင့်တန်လျက်ပြဥကောင်းဖြတ်ခြင်းငောပြုသည်ဇာပညာရှင်မင်းငောမရချမ်းသာရာရာဘုဒ္ဓသားနဲ့မင်းတို့မှာတက်ကိုဆောင်တော်မူ၏လောလေပြီသောဗာနသည်နဲ့ဗြဟ္မာမင်းသည်မင်းပြည့်လက်သောဘုရားသည်ဗြဟ္မာမင်းသည်သာပြရွေသောကြောင့်လက်သောတက်ကတော်ပြည်နှင့်ခသိန်းတော်တက်ကိုသည်အဖကွယ်လွန်သည်မြဲမင်းအဖြစ်၌ဒီစဉ်းကြသောဘောဇဉ်ရှိသည်ဖြစ်တော်အကြောင်းကြောင့်မင်းဟာဘောဇနာတုတ်ဓိကဟုအမည်သည်ဖြစ်သောဘောဇနာတုတ်ဓိကမင်းသည်တကူသောထမင်းကအဖို့တသိန်းထိုက်ထိုက်သည်သားလည်းမြဲအစင်းမြဲထမင်းကိုစားတယ်စားသည်ရှိတော်ကအိမ်တွင်၌မသာမင်းမိသားသောအစင်းမြဲမြင်တော်သူကိုကုသိုလ်ကောင်းမှုပြုစေလိုသောကြောင့်
ไม่ยังได้กันนะมันได้ก็ต้องอยู่ซาด้วยกันนะทุกมันได้กูด่าซาสิ่งเดียวสองอันตัวพี่พี่จีดอสวยพี่จีดอสอาซาเป็นนั่นไม่รู้ดีเช่นอะไรอ่ะพอได้ยินได้ตัวชิวกันนะขัดหน้าอาซาได้จีดอพอจึงก็ซาอีทุกอันเดียวตัวลอลี่ตัวยาวยาวที่ทุกเมื่อซาด้วยสิ่งก็จีดอพอจึงก็ซาเลยไปซาจริงจริงโอ้ที่ฮันตัวมันได้ไหนยังกันแต่คุณตัวอุเบกีสิ่งมีเงี้ยซาเวลาดูก็มีเอวเช่นอ่ะอาดามันดีพี่ซาด้วยกันก็เปลี่ยนไม่ยังทันตัวตัวที่ก้าว
ตะกุซาทะเมซะโยคะรณะเดโหกาตันเลยะซั่วติยอกจาอยู่ผู้ยาจะอุบังก็เพียงตันเลยะไว้เมนดีมาเพ็ดเลนตันมีมาจอกเลนซ้าแล้วสุแล้วก็เสยเมนดีทายผู้ยาจะซ้าบิเดซะนะแลเมนเมนตอกอยู่ซอเยโกเลนขั่วเยโกละกังขั่วก็ละกังไปโอยาจะตินดิตะมันนี่ซะเบดุยตะมันนี่ไปดิสิซอญาตอเมนจะนะดิตะนาอีตะมันนี่วันอีตะมันนี่ตะนาเดจะนะก็คันซิซิคันยะตินตวาเอาตะมันอยู่เสยอยู่สุโลยะกา ยัตตะดาดุระมายานิอะเมดามะเปยาสิตองตัตตุดะระตะหังดุโดมะเมกุสะราธิตะวะยัตตะทิวาสะระโรสะวะตะมายานิมานะวาตัตตุดะระตะหังระตะดุโดมะเมกุสะราธิตะวะราธิตะวะอินะการะโตกุสะระตะราธิตะวะเมเมนยัตตะอุตระตะอะจินวะอัตถะยะจุงะตะระตะระวะโตติอะเมดามะเปยันตุโคละยาสิโดงตองอันตองะ ดูราเวทาญาติโดยอายานิตวากอนอาจารย์โดยตัตตะอุตระตะโทวันดูราดูโดตมันนี่เมเจนวะมาโกสะอัญญะมะทวนเลยราเทตวะเมญญะมานวะตระวะโดติวาสะเนในละกอนราโดสะญะนะละกอนยัตตะอุตระตะอะจินวันวะทานโลตอายานิละกอนอาจารย์โดติตัตตะอุตระตะโทวันดูโดตมันนี่เมเจนวะมาโกสะอัญญะทวนเมเจนวะมาโกสะอัญญะมะทวนเลยเมนตระวะจะอิสกาโหยะโทสกาติมันอิตระวะโดติวันตมันเพกอยะตนายะซะเนละเลกอน ธนาธิธานะตระวาโรโกสิยောက်จาติอลุณะตะเปะสกาโหสู้อยู่เถยောက်จาณะตะยิตระเมเดปะมนะโรหินีนังกาวันตะตันตะหะบงกะเวนะดูด้อยดูตะตะกะทังณะเดซังมะยะเมตัตเทวะบวามะดูดาวตองกุญญะปิยะอิการะจะปะมนะปุณะเตเตยะบงกะเวนะอุตตะปะนะตะระกะวะโรหินีนังนิดาสิยโกตะกาวันนวะเถยะตะตันตะรังโกตะรามิเปหิยะตะมาจิงจองมะยะมิงาติแลตะเทวะโทวันยิตาละดูด้อตะมันนิบวามะเพกอยะตะตะมาโทจอง ดูรอดธรรมะดูรอดธรรมะกะทังนะเตสะเปมุเยมะเปยานอะเรยาวะเปยาติตาเลอิโตโซเยเตงกะโตติเตงกะโซเยมะจาสุบุตะอะจังโหโซเปนะเตสะโซยิติพะยาจาอะมะสะโซสิงโกเปยตะเมนจะมะสะพะติตะมะเดสะนาโกสานะเมติสะระโกปะระสะโกปองน้อมุติสะระปะน้อมุติยะซ้องนะลอลิโลยานเนนามิพะนะตะบาวะมะยาตองโซยานะตวาดาปะติโพสะยิติพะยาโกยิอะเปตะสะโกปองน้อมุติเนมูกะยะกุกะลอลิโตยานเนโทกะลอลิโตยอกจะโยกะงาพะติตาเลโทกะโพธนาโตริกะเมผิผุพีโตสะโกปองน้อมุ ရာဝမန္တနာကြောင့်အမှန်ဖြစ်ပေသည်အေသဝပိတိယတိကနိဗ္ဗာန်ဝါစေဥသောသင်္ကပ္ပဝန္တံဇေဂရောပိတိယသုံးရသောပိတိကရဏသုတ္တံပိတိကဝင်ပါဖြင့်ငါရသောနေခေါရကနိကဝင်ပါဖြစ်သောဇာရကပါဠိတော်ထာကရရနဲ့လာရှိသောရှေးဥသောသင်္ကပ္ပဝါအပြည့်သည်ဣဒံမေပုံညာအာသဝခယံဝါဟောတုဣဒံမေပုံညာအာသဝခယံဝါဟောတုဣဒံမေပုံညာအာသဝခယံဝါဟောတုဤကသောငါငါသနိဗ္ဗာန်အပိုင်း20ခုံကိုရွတ်စောပူဇော်သည်ပုံညာတရားကုသို
Menda nida garo loge dama badu dukan garo. Menda dida la randehi dukan do pudida baza. Loge da dawa lili kumi bola loge da gawa duena. Menda nida garo menda elu pwebiu bawen wila menyidi. Dama da dawa daru imya zibu ade shunga kamo swa. Dukan garo du le wanda ngale shunju na lo se wan lana yaku chanda gobyu leye. Badu jan leken we bile maka iya wo shumya diji chomba wazi bari. เมตตาติระละนันติเมตตาปุละเอระซองเตจังวาโรภิญวาเมตตาปุละเอระซองเตจังวาโรติโพธิดาอภงบงลันถมมะมะละตุฏฐิอกงโนภาษากะบะเกวะอภีวีนะตินิมะสวะตัตตะวาโรติตุกันโตโกเสเอกะเปยังวาเยวันตะระวะฉันตาจะวาสิโกนตะติอีกะตะงาธานิปัตตะอปันตะสะคงโยสะปูจะเตปัญญาเตอกุโตกัมโมเตอะโพโกนะลูตาตุตาตุตารุขอสิโร.